ตระหนักบ่ครับเนาะตระหนักบ่ครับนะยาเอ้อสิอยู่เนี่ยเดินเรื่องอย่างอะคุณมาทานน่ะครับกูทานน่ะครับกูทานน่ะครับเนี่ยน่ะจะครับน่ะจะครับน่ะจะครับน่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 ะครับน
ဒီမှာကြီးရတာကြီးဒီကြီးရတယ်ဘုရားမရှိဘူးလားဗျာရှိပါရဲ့ဗျာဘုရားသိမာတယ်ဗျာနော်ဘုရားသိမာတာရှိပါရဲ့အဲ့ဒီဟာတွေကြီးလို့ရှိနေအခုမဆန်းလာဘူးလားဗျာဆန်းလာပါဗျာနောက်ပါဗျာနောက်ကံတရားလည်းဆန်းလာပါရောဗျာဒါတွေဆွေးနွေးလို့မပြုပဲနေတော့ဗျာခုလည်းသိရဲ့နောက်ကံတရားလည်းသိရပါရောဗျာဒါကြတာဟဲ့လားသရဏတိုင်းကတကယ်တော့ဘုရားကျင့်သာသနာတည်အောင်ပြုမယ်လို့ဆိုပြီးတော့ပြည့်တဲ့ဥသာဒီဟာကဘာတွေလုပ်ရတယ်ဆိုလို့ရှိရင်အဲလက်နဲ့တော့လုံးလာဝရိယာတွေနဲ့ထူထောင်ပြီးပြီဆိုတော့ဗျာဟုတ်ကဲ့လားဗျာဒါတွေကိုပြုမှလည်းအောင်ပါပြည့်စုံဥသာတို့ဖြစ်ပေါ်အောင်ပါဘူးအဲပြုရမယ်မဟုတ်လားဗျာပြုရမှာပဲဗျာပြုရဘူးပြည့်စုံဥသာတွေဟာလည်းဝရိယာတွေနဲ့ထူထောင်ပြီးတော့အာနာမတားလည်းမယ်လေဝရိယာတွေနဲ့ထူထောင်ပြီးတော့ပြည့်စုံတာမရဘူးလားပစ္စည်းဥစ္စာဝရိယထူထောင်ရင်ပစ္စည်းဥစ္စာပြည့်သွားပါရောခေါင်းဟုတ်လားဝရိယဥစ္စာတော့ဟုတ်ကဲ့ပါဗျာအခုတော့တရားတရားနဲ့ပြည့်စုံရတဲ့လူတွေကအစားကြတဲ့ဥစ္စာဟာကြောက်လာတဲ့ပစ္စည်းကိုသေသိမ့်လာနဲ့တရားပြန်ပါရမှာပြာပြည့်တာတော်ရင်းကများကြတယ်ဗျာဒီလုံးပါကများပြီးတော့သာဝနာဘက်ကိုပြာတတ်လာတာနိုင်နေပါတော့ဗျာတရားလုံးတော့ဟုတ်တခါတခါလဲဆင်းလာပြီးတော့ပြရလို့ပြောပါဘူးဟုတ်ကဲ့လားခေါင်းဗျာဒီတော့ဆောက်တခါပြီးတဲ့ဆိုရင်ဟမ်တယ်ခိုင်းတယ်လောက်အဖေများတာမို့သူမြတ်တော့ကုန်းကဲရေကဘလောက်တမန်တော့ဘလောက်ပါလဲဘုရားဟုတ်လားဗျအဲ့တော့ကိုယ်တခါကြီးတွေအိမ်မှာအမြဲစားရဲဆံတယ်လားအမြဲစားအမြဲစားရဲဆင်းတယ်လားဗျအဖေအမြဲကိုယ်ပြူပါတော့ဘုရားအမြဲစားတာပဲအောင်းပါဗျာအခုတော့တခါကြီးများတွေစားပါမို့ဒီလိုကြီးလာပါဘုရားကအကုန်များတယ်ဗျဒီအရင်းလာတာကနဲတော့အပေါ်တော့ဒီကအပေါ်နဲတာပါဗျာအပေါင်းတော့ဒီဒီအရင်းလာတာကတောင်းပါဗျာဟုတ်ကဲ့ပါဗျာတစ်ခါတာရင်ပြောပါကြည့်ရဲတယောက်တစ်ခါတာရင်ပြောပါကြည့်ရဲတခါရင်းကတစ်ခါတယောက်ဆိုတစ်ခါကြာလာမင်းတစ်ခါကြာလာမင်းတို့တစ်ခါခလေးလူရောင်းနဲ့ဒေရင်းကများဘူးလူရောင်းကများပါဗျာဒီတော့တခါပြားနဲ့ပြည့်စုံရတဲ့ဒီတော့အစားကြတဲ့ဥစ္စာသိမ့်လာမှုတဲ့နဲ့ရင်းရသာဝနာပြာပြီတာပေါ်ရင်းကများတယ်ဆိုလို့ရှိရင်တဲ့နဲ့ပြောမယ်သာဝနာတူအောင်ပြတာကများပါဗျာအိုးစိတ်ဆဲရထားလာတယ်ဗျာဒါလိုရင်းဆိုလို့ရှိရင်မြင့်လာတဲ့ကဒါတရားအရှင်မရှင်ကြီးမှာအဲဝရိယတွေနဲ့ပူတာလို့တဲ့ဥစ္စာဒါလိုထားတယ်ငါအခုတုံးကိုဆဲဖို့ရတာငါလုပ်ပါပါဒါလိုတွေနဲ့ဒါလိုလေးစိတ်ထားမယ်ရှင်ကြီးဆဲဖို့ကိုစိတ်မပါပါဘူးဗျာကာလီနေနေနေပြီးလို့ဆွေလန်းဖို့ပြာမှာဖို့ဒါရင်းကြီးပြုလို့လားတစ်ဖြစ်တောက်တောက်နဲ့ဒီလိုမျိုးကြပါဗျာဟုတ်တယ်အဲ့ဒါဘုရားဗာရဏာကိုဆဲတာပြုလို့ရကြတယ်စိတ်ထားရရလာလို့ဘာနာပြုတာရတယ်များတယ်ဟုတ်တယ်လားဒီမှာဘုရားပြုလို့တာရင်စိတ်တမ်းတမ်းနဲ့ဘုရားရှင်တရားတရားပြုကြတဲ့ဘုရားကောင်းများတယ်လို့ထားတမ်းလို့ဆိုပြီးရင်အလုပ်တွေကိုလုပ်နေတယ်မနာဘဲနဲ့ဒီလိုဘာနာပြုအောင်ပြုမယ်ဟဲ့ဟုတ်တယ်လားဗျာဒီမှာဘုရားမလိုရဘာနာပြုအောင်ပြုမယ်ပြုအောင်ပြုပြီးဆင်းမှာပြင်ပြည့်ပြီးဆင်းမှာပြင်လေအဲငါကြတဲ့လူမပြမာရီယာအရှင်မဒါရဏယလောက်ပါကြပြီဒီမှာဒီအရှင်လေးဆန်းလာကြမယ်ဒါကြောင့်ငါပါလို့ပြတာလေလို့ကလေးမအာနာမကားတဲ့မိမိညာကလေးပြည့်ရေးတယ်တော့ပါပါရင်းကသရဏဆုံးလာဝိဇ္ဇာဆုံးလာမိမိညာညာပြည့်နေကြပါသရဏပါဗျာဟုတ်ဟဲ့တော့ဝိဇ္ဇာဟာမအာအောင်လို့ဒီလိုမျိုးလေးကသရဏဆိုတော့ပြည့်လာပြည့်လာပြည့်ပါဗျာဟောဆန်းတော်ဗျာကြာပါဘယ်မှာဘယ်လိုလဲဒီလိုဆန်းလာရှင်းနေတာကြာပါဟုတ်ကြလားဗျာအခုငါကဒီတက်တာဝရိယတူထားရမယ်။ထားရင်ဒါကတနည်းတစ်လုံးပြရမယ်လို့ဒီလိုဖြစ်ကုန်လို့။ကြားကြပါလား။ကြား။ဟုတ်ကြလား။ဒီအရင်ပြောပြီးတော့ထားရမယ်လို့ဒါမှမထားရမယ်လို့မလို့ပြန်လို့ဒီလိုတော့အဆင်မဖြစ်ဘူးရှင်။ဒီကလို့ပြန်ပြီးတော့ထားကြ။ဒီကံလို့ဖြစ်ပြီးရှင်မပြန်။ဒါပြီးတော့ထောင်းနေနေလေ။ဟုတ်ကြလားဗျ။ဒီဆန္ဒလေးမဖြစ်ဘူး။ဒီတော့ကလည်းဒီဆန္ဒလေးကိုခင်းနေလေခင်းနေပြီးတော့ရတယ်ကွ။ရတဲ့ကျင်းဆိုရရရတဲ့ကဘယ်လိုမှတော့ဆိုလို့ရှိခရာကျင်းပါရမီပြုအောင်ပြုလိုက်ရမယ်အဲ့ဒါပြုအောင်ပါတယ်လို့ဆိုတော့ပြုအောင်ပြုလိုက်တောင်းတနာတောင်းဆိုလေးလာပြုနေဆိုတော့ဒီလေးလာပြုနေပါရမီပြုတယ်ပြီးတော့ဝေပြုလာအောင်ပါဆိုပြီးတော့ခဏတော့ဒီလိုပြောကြတယ်
大家呢啊，大家的朋友们，越来越多的都听，很多人都在培养中华的人嘛，来大陆呢，你看哪里太远了，就在让大家的你们这个听呢，他的人就在培养中华的这个思想家了呀。俺那边的人家大了，老公好了呀，人们，大伙听俺那边的五点半，大家都来了，啥？你去大了，我家伢子给他拿了家了，不要跟那伢子们，再有大家人呢，就是那老家的那最最的人呢，家家里呀，都是人家去的，在是啥？谁家的？他拿了人家，家那个家哪里？人家去拿给人家呀？现在哪里？现在后边了，后边了，后边了，现在五点了，我上那个人家哈，他家就家里。大伙是二月大家的，我让伢子去的，邻里边四家的，他们在邻居住了一下，伢子家的，伢子的，就是他的，五百多家，五百多家，五家，好家，这五家他们，啥？什么？哎，你住在哪里？那个邻居哪里？我这边嘛，就是住在哪里家的？家家那里的家，哪家的？原来的家，他现在住在五家的哪家？你是正正南家？哎，住在这住在哪里？这个嘛就是阿龙家，这家亲嘛，他住在老家了，应该是。俺那边伢子见嘛拉家，给俺们那地方上大家，现在都让那伢子们去那地下头收集，别拿嘛了。那别拿吧，反正伢子，俺那边的地，你这样的就别管伢嘛吧，是吧？哦，你家啥的呀？你家的拉家？那别拿吧，你家的就行了。哦，伢子的地主现在挣的，人都没大了，伢子没地拉的拉家，没地拉的拉家，根本就骗妈的，根本他家。大家们，这来的参加，俺伢子来的参加了参加奖励，年底的汤来把家里做了，忙的来么干啊，这些家里还这都干干的来么干，伢家娃人可老人家的，听他的来讲，大家什么来着？那家还全忙什么？这里来往厉害，大汤那里出来厉害的么？知道不道？这家家阿叔家呀，啊！对
ဒီမှာမပြောဘူးကျင်ဒီမှာပဲအဲဒီလိုလေကတနေ့တော့ဒီနေ့မြည်ပြီတယ်ထောင်းနေသူတဲ့သူတို့သာပြီလို့ပြီးသွားရဲ့လေဟုတ်တယ်လားဒီမှာခင်ဗျာဒါကျေကျေလာတယ်ထောက်ကြည့်ရထောက်ကြည့်ရတူရတီယံပြီးရောအတိတ်ခေတ်ပါနီအတိတ်ခေတ်ပါနီမြည်ပြီတင်ငါမြည်ပြီတင်ငါသမာဓိယာမြည်သမာဓိယာမြည်ပြီရပြီရအတိတ်ခေတ်ပါနီအတိတ်ခေတ်ပါနီမြည်ပြီတင်ငါမြည်ပြီတင်ငါသမာဓိယာသမာဓိယာ ကိုနေငါပြောရဲအဲကိုနေငါပြောရဲအဲကိုခေါင်းချပြီးတော့ဒီမလျောင်းမဆက်ပါဘူးဆိုရာသူတို့လည်းပဲအုတ်ကမြည်စုမှုတွေရတယ်ဒီလေဒီလေတော့လည်းတော့မှတ်ထားကြဟုတ်ကဲ့လားဗျာဒီမှာဗျာမှတ်ထားပြီးတော့သူမအိတ်သဲနေနေတော့အဲသူတို့မရသေးဘူးဗျာမအိတ်သဲနေတာဘာလို့မဆုံးဆိုလို့ရှိရင်ကိုနေငါရရဖို့နေရာတော့အဲ့တော့ကိုအားထုတ်နေရဒီလသမားကြီးညီညာတို့ဥစ္စာဟာကအဲအားထုတ်မရဘူးအဲ့ဒီတော့ကြတော့ဟုတ်က
ဟုတ်ကဲ့လားဗျာအဲထားတဲ့နေရာလေးမှာမိတ်ဆွေနဲ့နေရာထားတော့ထားလိုက်ရင်တဲ့ကိုနေကနေရနေပြီးတော့လောဘဒေါသမောဟတွေဥစ္စာဟောဗျာအတဏ္ဏစင်ကြယ်ဗျာဟုတ်ကဲ့လားဗျာဒီမှာအခုခဏလေးတွင်လို့ဗျာဒီတဲ့ရောင်းတော့မလွတ်ဘဲနဲ့ထားတော့ဘယ်လောက်မကောက်ဗျာဒီသင်္ခါညာထားလိုက်မယ်ဆိုလို့အဟုတ်ထားမယ်ဆိုလို့ဒီအဟုတ်နေလို့နေပြီးတော့ဒီလင်းလင်းသွားပါဘူးဗျာလင်းတဲ့အခါကျရင်အဲဒီကတူတော်ကောင်ကြီးပြောတာပြောတာနော်သူကနားလေတာမဟုတ်ဘူးရရဟုတ်ပါလားဗျာအဲအဲ့လိုထားလိုက်တဲ့အခါကျတော့အဲခဏလေးကြည့်သေးတယ်ရှင်တဲ့ဘယ်လိုအောင်လို့ဆိုတော့ဩခံလေးနော်ရတာများကတူးတူလုံးကတရားအားထုတ်မယ်လို့စိတ်ကြီးလေးလို့ကြည့်သေးတယ်ဗျာလင်းသွားပြီဗျာအားမရဘူးဗျာရှင်ပါဗျာအားမနော်နေမနော်ဗျာရှင်ပါဗျာမနေလို့ရှိရင်ရာလူတွေဝိုင်းလာလိမ့်မယ်ရှင်ပါဟုတ်ကဲ့လားဗျာအဲတို့အဲအခုရောကြားလားနောက်ကလေးတို့တို့ကြီးဆက်ပြီးတော့ကြာလင်းကြာအဲဒီလင်းလို့ဆက်အားထုတ်ရအောင်လို့ကြာဆိုသူတို့ကြာလင်းတယ်တို့ဆိုတော့အဲနေဝင်ကြတယ်နေတယ်နေတာတို့တော့နာရာအားထုတ်မယ်လို့သူတို့ကြီးကနေရဝင်ကြကြမယ်ရာနဲ့တလူတွေကြောက်သာဝရိယာရှင်နဲ့ရှင်ဒီမာဗျာပြောလို့လို့ဗျာဟဲ့ပြောလို့လို့ဗျာပြီးတော့ဘုရားရှင်တဲ့တို့ကလိုက်ပါကြတယ်လူတော်ကောင်းစားစားများဒီလူတွေဗျာပြီးတော့ရှင်မလိုက်ပါကြတယ်ဒီညက်ဒီဟာလေတန်းတာတွေထိုက်လာပြီးတော့ပြောကြလာတယ်မင်းညာတို့လည်းအားလုံးကိုကြည့်ကြတယ်ရှင်မမောက်ကလည်းစိုက်ပြီးရှင်သာရိပုတ္တရာတို့ရှင်မမောက်ကလည်းဟောလေရှင်သာရိပုတ္တရာရှင်မကပ္ပပါတို့ဆိုတာကတော့ဒီလိုညာတော့အေးတဲ့ကိုညာရှင်မဘုရားရတယ်လိုက်ပါလားဒီလိုနဲ့ဆက်ပြီးမှမယ်အကုန်လုံးဥက္ကကြီးရဲ့ဆိုတော့ဘုရားသူမှရတယ်လားစပြီးတာလားကြတော့ဒီမိမိလူညာဟောင်းထားတယ်ဆိုတော့ကိုစနေရင်းညာဘုရားသူမှရတယ်ကြည့်တာပြီးတော့တရိနိဗ္ဗာန်ဆောင်းဝင်ရဲ့အချိန်ကြည့်အောင်ဟာသိစက်တော်မူပါမလားဗျာသိစက်တော်မူတဲ့အချိန်မရှိတော့ပါဘူးဗျာဟုတ်ပါဗျာပြောလို့ရှင်းလို့ဟာခလို့ရလာရလာဟဲ့ဒီမှာအဲ့ဒါလည်းလုပ်တာလေဗျာအချိန်ရမယ်ကလေးဆောင်းလိုက်တော့သူမှန်တာကျပြီးရောပြီးတော့နားနေရလားဗျာဇမန်းပါဖြစ်ပြီအပေကဝိသုရီတွေဆက်ပြီးတော့လုပ်နေပါလေခင်ဗျာအော်တရားကြီးတွေကမှကြီးများတွေညာပြီးရောအောင်ဘယ်လိုပြောမှလဲမိမိဆိုလို့ရှိရင်နားမလည်နိုင်ဘူးဟုတ်ကဲ့လားဗျာဒါကြီးတွေကမှကြီးများတွေဝရိယကောင်းကောင်းတဲ့ဒါကြီးတွေကမှကြီးများတော်တော်တန်တန်ဝရိယနဲ့ဆူတာလိုက်တယ်ဆိုရင်ဒီစီဥစ္စာတော်တော်လေးကလုံလုံလောက်တော့တော်တော်ပြည့်စုံမှုလားဗျာတော်တော်လေးပြည့်စုံပါရောဘုရားတန်တန်လို့တော့တက်တက်လုံးစာကုန်ပါမလားမကုန်ပါဘူးဗျာနှစ်သက်သုံးသက်စာကုန်ပါမလားမကုန်ပါဘူးဗျာအဲ့ဒါနားနေရလားဒါကြီးတွေတော်တော်ကြားပြီးဆိုတော့စာပစ္စည်းစာတော့ပါလားဗျာဘာလို့ခုတုန်းကဒါကြီးရဲ့လို့တက်တက်နဲ့တက်စားလိုက်တော့မှကုန်တဲ့တန်တန်လောက်တော့ကုန်မှမကုန်တော့ပဲတဲ့တပည့်တော်တို့ကတည်းကရလေလူလေးဥဒ္ဒေဆေဆိုသကောင်းဆိုရင်သပိတ်လောက်ဆန်းလာကြတာကိုဗျာအဲ့ဒါတော့ကတော့တော့ကြည့်ပါဗျာအဲကိုယ်တော့ဒီကမရှိပါဘူးဆိုပြီးတော့စားရီသမီးတွေကိုအခုလည်းစားလာနေပြီအမွေကခုတော့ဘယ်တော့ပြေးနိုင်ပြီကြာဟုတ်ကဲ့လားဗျာဟုတ်ပါဗျာဘယ်တော့တော့ပြေးမောင်းဘယ်တော့ဒီကမှာကြာတော့ပြေးနိုင်ပြီတယောက်တယောက်ကိုပြေးမောင်းတရားလောက်ဆိုတော့ပြေးရင်နေတာကိုဗျာပြေးပါဗျာဟုတ်ကဲ့လားဗျာပြေးရင်ပါဗျာဟုတ်ကဲ့ပါဟုတ်ပါဗျာအဲ့ဒါအတွက်ကြောင့်ဆိုပြီးတော့လုတ်ဆောင်မလားပြေးမောင်းဟုတ်ကဲ့လားဗျာအေးအခုလူမရှိကြပါနဲ့ဘုရားရှင်ရဲ့ဗာလနာမလေးကသူ့အမရလိုက်ပါကိုယ့်အတွက်တော့ပြီးလာပြီးလာလို့ဆိုတော့အမွေပေးနေပြီဗျာရှင်မဟုတ်ကဲ့လားဗျာအဲဒီတုန်းကတော့အကုန်ထပ်တူနေတာတလောကလုံးကြီးသားဘုရားသူ့မရတဲ့သူ့အမရရပြီဆိုတော့ဒီတိုင်းလိုက်ပါတော့အားလုံးဆန်းတာအဲဒီတော့ဒီလိုလိုက်နာသူ့မရပဲလို့တုန်းဆိုတော့ဒီလိုလိုက်နာရတယ်လို့ကိုယ်နဲ့နှုတ်နဲ့ကဒီလိုစိတ်နဲ့ကဒီလိုပြီးကြင်နာနေတဲ့အတာရာရှိကဒီလိုဝိရိယနဲ့ဖြူတော်အဆုံးအမရတယ်လိုက်ပြီးတော့ပြပါဗျာဟုတ်ကဲ့လားဗျာဒီစကြသံဃာဒီဘုရားကိုရောင်းတာဖြင့်စိတ်တကာပြည့်စုံတူတယ်အစပြုပြီးတော့
ူရင်ကြီးကိုထောင်ပြီးတော့အမွေပေးတယ်ဥပမာဟုတ်ပါဘူးဘာသာပေးတာမှရမှာပါဟုတ်ပါဗျာဒါကြောင့်လည်းတော့ဟုတ်ကြလားဗျာဒီကိုပြင်နေမှာလားဗျာဒီကိုပြင်နေမှာကြာပြင်နေတာဗျာပြရလားအားရရလားဗျာအားမရပါဘူးဗျာဟုတ်ကြပြောအောင်ဟုတ်ကြလားဗျာအခုတော့ဒီမှာတော့ဒီကကြီးတော့ဒီမျိုးဒါအားမို့ဒီလိုကိုဒီလိုကြီးတော့ကြာပြင်လားမကြည့်လားဗျာငါသိပါဗျာဒီကောင်တော့ဒီလားကိုယ်ရင်ရောက်လာပဲဗျာအဲ့ဒီကရမကြားဘူးတော့အဲဒီကကြီးကဘယ်မှာလိုက်လိုက်တယ်တပည့်တော်ကလိုက်ကြွားပါဗျာအဲ့ဒါဒီကကြီးကကိုတီကြီးကဘာလို့လိုက်ကြားလာလဲတပည့်တော်လည်းလာတော့တဲတော့ဧည့်သည်ကိုအမွေပေးကြလို့ပါဗျာ။ဟုတ်ပါဘူး။တခါတော့ပေးဘူးအားရပါလားဗျာ။တခါတော့ပေးပြီးတဲ့နောက်တခါကြံရည်တခါပြုလို့ပြုရအောင်လိုက်ပေးမယ်ဆိုတော့ကို့ပါရောဗျာ။အဲ့ဒါဘာလို့တော့မလာရဲ့။အမွေပေးတာပါဗျာ။ဟေး။ဆက်နေလိုက်တော့ဘယ်တော့မှအားမရဘူးတဲ့။မှန်ပါဗျာ။အဲ့ဒါလေးပြောပါလို့ဟိုလိုဆိုတော့လည်းမြတ်တဲ့ကြီးဖြစ်ပြီးတော့နားမလို့တော့ဖြစ်ကုန်လို့ဟုတ်ကြလားဗျာ။ဟုတ်မှာ။ဟေးဒါကြောင့်လို့ဆိုပြီးဒီနေ့ခံပြရဗျာ။ဒီလိုအဲအမေဒီလိုဆိုရတယ်ညာကြလိုက်တာကလားဒီအတန်ကြီးကြားရခေါင်းနဲ့ခါကြီးရတဲ့ဘုမာဒါသာတော့ဆိုတော့အမေလည်းအမြဲတမ်းကြည့်တဲ့လူလာချက်ကိုရတဲ့အတန်ကြီးဟုတ်ကြလားဗျာကြားဒီလူလာချက်ကိုလည်းရမယ်လေဒီလက်နဲ့ကမကောက်ရဘူးတော့မရတော့နေတာဗျာဒီမှာခဏတော့ဒီလက်နဲ့ကောက်ရတယ်ဗျာကောက်ရင်တော့ရဟုတ်တာခဏနဲ့ပါလားကြားလာဗျာဒီမှာကောကြားပါလိမ့်မယ်ထာနာပါပြက်ပါလာကြတော့ဘယ်လိုလုပ်ကြလို့ဒီလိုလူသာတူချင်းခံကားကြမှာဆိုလို့ရှိရင်ပြက်ပြက်ပြက်ပါလာပြောမယ်နော်ကျေးဇူးပါဗျာခဏလေးအိပ်ရမခင်ရဘူးပြက်ပြက်ပါလာကြပြက်ပါပါဗျာဟုတ်တယ်ဗျာကြားရပါလားဟမ်ကျေးဇူးပါခေါင်းတော့ခေါင်းတော့မပြေရတော့ပါဘူးဗျာအဲ့ဒါရေးရကြလားဟုတ်တယ်မဟုတ်သေးဘူးမျက်နှာကြည့်တော့မျက်နှာကြည့်တော့ပြက်ပါတော့ဗျာခေါင်းလိုက်ပါဗျာကျေးဇူးပါဟမ်ကျေးဇူးပါအဲဒီပြန်ထိုက်လာတဲ့ဥစ္စာကရှိနေတယ်အဲ့ဒါတော့မပြေသေးပါဘူးကလေးရမယ်ကုရမ်းလို့ကလေးကြီးကပေါ်လာတဲ့အခါကျတော့သူတော်ကောင်းကစားကြလို့အဲဒီကြတော့မှသိကြလို့ပြောပြင်ပါတယ်ပြောလို့ရတယ်ပုံမှန်ကမဟုတ်ဘူးတင်လေအဲဒါကြတယ်ပါဗျာအဲဒါညာညာနားလေတဲ့ဟာပြောတာတခါတည်းကသူတူတူနဲ့ကပါလဲနေဆိုလို့ရှိရင်တကယ်တော့ကဟောင်းအဲ့ရလို့ကြည့်နေဆောင်းအောင်မလားဆောင်းလာလို့မလို့တော့ပါဘူးဗျာညာမပါတော့ဗျာကြီးကတခါကနာလို့ကြောင်းနေဆိုတော့လည်းလို့ကြောက်ပါလေပဲဘာလို့လို့ပါလို့မပါလို့ဘာမှပြောနေကြမှာမရှိပါဘူးဗျာဒီလိုမဆောင်ရမဆောင်ရမဆောင်တဲ့အချိန်မှာတော့မဆောင်တဲ့အချိန်မှာတော့ကောင်းလို့လဲဆောင်လဲရှင်းအောင်လဲအမှန်တန်တော့ကောင်းရပါဗျာဟုတ်ကြလားဒါယူကြရယူကြရဗျာအင်္ဂါသားတွေတမီးတွေမိတွေမိတွေကဒါလည်းလက်ကြသူသဘောကျပါလားဒါလည်းလက်ကြပါဆိုရင်သူတို့သင်မလာတော့သဘောမကျပါဘူးဗျာဒါကြီးကဒီခါတော့ငါဘာမှမလုပ်ကြနဲ့ဟေးဘာမှမလုပ်ဘူးသူတော့လည်းတိတ်ကြပါဘူးသူတော့ကောင်းမကြောက်ပါနဲ့စဉ်းစားမကြောက်ရနဲ့ဆိုစိတ်ကဘောကျသွားမှာပါဟုတ်ပါဗျာသူလည်းကောင်းအများလည်းကောင်းပါဟုတ်ပါလားဗျာဒါကြီးကငြင်းငြင်းလိုက်ရဒီတော့သူတို့ကစိတ်ကအင်မတန်ကြီးကြီးပဲကောင်းတဲ့ဒါကြီးဆိုပြီးစိတ်ကြီးညိုမှာပါဗျာဟုတ်ပါကုသိုလ်ဖြစ်ပါလားဗျာသူကကုသိုလ်ဖြစ်ပါတော့ဗျာဒါကြီးကခေါင်းလာများတော့ပြောပါမလားဗျာခိုင်းပါဗျာကြံမပြောဘူးလို့ကစိတ်စိတ်ကတော့အပေါ်သိနေသွားတာပေါ့သိနေတော့ကုသိုလ်ဖြစ်သေးရလားသိနေသွားတော့ဘုရားအမှုကိုဖြစ်ပါတော့အဲဒီဟာတွေကအဲ့ဒါကမိမိကိုယ်နဲ့ပါလို့ဆိုရင်တရားပါမယ်မိမိကိုယ်နဲ့သွားရင်ဒီတဲ့ဒီဘုရားကိုခေါင်းရယ်ခေါင်းရယ်ဆိုပြီးတော့သိကျန်းခုလူကြီးနဲ့ပြေးရင်အပေါ်ကြရတော့ဟဲ့ဟဲ့ကြာဒီအောင်ကြရတာကြာတကားကြီးလည်းမကောင်းအဲဘိုးလည်းမကောင်းမိန်းလည်းမကောင်းအဲ့ဒါကတော့ဘာလို့တော့ဘုရားဟိုကောင်းကောင်းအကုန်လုံးကောင်းဟုတ်တယ်လားဗျာဟိုကောင်းရပါတော့ခင်ဗျာဟုတ်တယ်မင်းတို့ကတော့ဘိုးရဲ့ကြီးရဲ့နားရဒိနာဝဟာရီကတော့ဒိနာဝဟာရီကအကုန်လုံးကောင်းကြပါတော့ကြားရတာမင်းမရတဲ့ဥစ္စာရေပြက်လို့ပြဲနေတာအောင်များရရေပြက်လို့မပြဲနိုင်ပါဘူးခင်ဗျာကောင်းလို့ပါဟာရီရပါမယ်ဥပ္ပိလေရပါရဲ့ဒေသနာတွေရမယ်ဥပ္ပတိဘဝဆံသာအရှင်ဥမ္မာမတ်ဖို့ဆံသာပြုအောင်ကရဏအဖြစ်နဲ့ပို့ဆောင်လိုက်ပါရောခင်ဗျာကောင်းလို့ပါတကယ်ရဲ့တကယ်ဒီအကောင်းတွေတကယ်ခုမှလို့ရေတော့လို့ကြောက်ရားတကယ်ဟမ်အာကောင်းပြောတယ်ကကုန်းကားပါလားမကုန်းနိုင်ပါဘူးကွာအကောင်းကဟုတ်တယ်ရလာကြတယ်ကျေးဇူးကောင်းရမယ်လားကြားကြပါလားအေးဒါကြောင့်ဝိရိယရင်းနဲ့ဒူတန်းပြီးတော့ကျေးဇူးကြအာထုတ်ကြကြာဒီလိုတော့တော်ဟုတ်ပါလားကျေးဇူးပါဟုတ်ကောင်းပါများကောင်းပါဘူးယခုပြီးတော့ကုသိုလ်အပြားပြားသီလတရားဟောတာတရားနာတာသမထကုသိုလ်ဝိပဿနာကုသိုလ်ကိုကိုယ်ကိုင်းချက်တစ်ခုတော့ဝိနည်းကရဝအပေါင်းကိုအမြပေးပါတယ်ခင်ဗျာအမြအမြအမြယူတော်မူကြပါခင်ဗျာအာ
Thank you.
ဒီလိုကြည့်ရတယ်ဒီမှာတော့ဘယ်လိုလဲတန်တာဒီကောင်ကိုကြည့်လို့ဆိုတော့
ဒီရတဲ့ဒီကဲမှာကမရတဲ့အမှားကိုရတယ်တဲ့။မချတဲ့ဝိရိယနဲ့ထူတောင်းပြီးတော့ယူတော့မန္တရတဲ့အရာကြီးကြတယ်လို့အားလုံးတို့ကြည်ရတယ်ဒါလိုသာလုံးပြောတော့တချို့မှာကျင်ပရင်လူရင်းကြတော့ဒီတော့ဒီကဲမှာကမရတဲ့အမှားကိုရတယ်တဲ့။ရန်နေတဲ့မချတဲ့ဝိရိယနဲ့ထူတောင်းပြီးတော့ယူတော့မန္တရတဲ့ဒီဟာပြီးကြတယ်ကျင်ပရင်လူဟာ
thế là nhà cái đó dạ nhà chứ mà về phe à như thế này là nhà như thế này mà về phe à đặc thế thì có là đặc thế luôn nha như thế rồi đi vào cái này khi ra cũng được đi ra được mang ra được đi ra là đi vào nhà đặc thế thì về về mấy mấy thế này mà về phe à tiền đồ ăn đặc thế mà không ra được à cha cha rồi à alo luôn đi vào nhà mấy mấy thế này mà về phe à thế nhà là khá tốt quá cháu ngã tí đi được rồi thầy gia đình tôi sớm mai rồi sớm mai gia đình này thầy nghe thế mang ra rồi đang chỉ là ở nhà này chú đang đi được tôi ra đào này đi được đi ra rồi à luôn được hả thầy gia chú đây đây được rồi hai chín đấy hai chín đây nhà cháu ngã chết đi hả chú đây già đó mà như thế thành bọn này già đi được thầy gia chú đây đây được rồi cha đi được xe khá ở nhà này chú đang đi được mang ra rồi đang chỉ ở nhà này đi xong là già đó à luôn được chú đây cha cha nhà đi được thế thế thì thay thay giao thay thay rồi nhà tôi ở khu đó rồi tôi ở khu đấy đấy số mà bà này tôi mà nhà nhà thì chỉ chuyển đi cái đấy tôi với cha cha thì chỉ được đi đi tôi với nhà này chú đang mà chú nhà mà nhà được nhà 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 สาบิก็ช่างดาสุขะยะตะโลกุเจเจสาบิก็ช่างดาสุขะโลกเจนี้โกดาเนี่ยสนาชีเนี่ยหนอบุบาเพียอ่าดาดออาลุงเนี่ยดูดาราตาดาดูนี้เอไม่ดาเจงรุนาชีที่จาเรตุงอารอบาอะเจงอหมุนตะกวาอาลุงเนี่ยมีญาจาเรดูดาราตาดาดูนี้เมดาโมเสียบิ่ดอสมาบาเรตุงอะมาตุงญาโลที่ตาดูกูจาฮอบิ่ดอบิ่ดอเนี่ย อาเซียนได้หาวูเอ็งคิดว่ามีญาติที่ตัวเราอาลุงเราดูแลการจ่ายดูพยายามช่วยมาบ้างเลยช่วยมาเราต้องอยากจะมีการดูรู้คนเนี่ยดังมาดูการดูช่วยนี่มาที่สี่ดีกว่าเช่นเรื่องอาญาเลยอาเจียนเป็นเจ้าบ้านเจ้าวิชาละอาลุงเราดูการเทมาดูแลเลยเจ้าพี่เราไม่ใช่ญาติเราอย่าอีอะไรมาบ้าพี่เราทาราเรียกว่าญาติเราเจ้าว่าอยู่ในเมืองดูแลเลยอากงเจ้าลุงมาหัวบ้า อารมณ์ดูจ้าที่มาลงมือจะคู่ที่ดีที่สุดจ้าสุดมาบ้าดูจ้าอะไรกันคือนี่เดียวกูก้าวหน้าสิ่งที่ดีดีเดียวที่อยากจะมาจะคู่มั่งมั่งกูวิริยะตั้งด้านเนี่ยอายุเดียวกูไม่เว้นด้านไหนเอาหาท้าเมลูได้เนี่ยก็ท้าจ้าละจ้าเอ็งท้ามาดูสุดละเอ็งได้เอ็งได้ที่อยากจะเดียวจ้า แต่ลูกที่แต่ลูกวิญญาณที่เราบิดาเราจะได้รู้เนี่ยที่เราอยากจะได้ถ้าคู่เดียวเนี่ยที่เดียวจะคู่มั่งมั่งตั้งมั่งเนี่ยท่าเนี่ยแต่ถ้าคู่ไม่วิญญาณที่เราวิญญาณที่บ้านเราไม่ใช่เลยเนี่ยอย่าโบราณเนี่ยอย่าอย่างกูนี่เดียวมั่งมั่งกูมาตาบิดาท่าได้ก็ที่ดีบิด ตั้งนานเลยล่ะชุดของยาบาดยาเอ้ยเราที่เราถ้าว่าเราไม่แค่ผู้มาหูดาดยาก็แค่บาบูดาแต่ยังมามาขายเงินเลยที่ดีขายเงินเลยที่ดีเอาเงินเลยที่ดีสุดเลยมีแล้วก็ซื้อเงินยาบาดเดียวเออถ้าว่าเราคงไม่จะคุยเรื่องมาหูบ้างยานานาดีเลยมาตาดีเลยทารีราชีเลย เออดาจะคู่ตัวเนี่ยที่จะคู่บ้านตัวเนี่ยเว้ยอากงเนี่ยลุงเจริญตัวเราอย่าเออที่เนี่ยเราเข้าสู่ที่เราเข้าในนาปุ่นในนาปุ่นมาเลยพอดีที่ในนาที่เรื่องอะไรอ่ะคนเรื่องอะไรจะมีที่เรื่องอะไรจะคงแต่รู้มาเข้าบ้านเดียวอย่าถ้าจะมุ่งคุณที่เดียวจะคู่มามาคุณยึดเกี่ยวที่ดีเลยตั้งมาวันยันเลยล่ะที่จริงๆคือเรื่องยาลูก แต่รู้ระดับปีอะไรอย่างนี้ถ้าเรื่องสุดแล้วแต่เรื่องสุดมาเป็นอาชีพสุดแล้วที่อาจจะพลาดที่ดีหาว่าจะปูน่าเลยเนี่ยลูกเขาจะรู้เส้นทางเส้นทางมาอย่างเขาจะรับยาถ้าจะมือยาตัวมาเลยตัวมาเลยที่จะจัดดูหาเลยที่มาลุ่มจะคู่เยลูกตัวเราเออน่าเลยดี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 
cô nhớ đây là mà đại liên
ยึดแต่ที่ที่ไปแล้วนี่แต่อย่าจะคุมามาตั้งนานเลยล่ะก็ถึงถูกดองยาจ้าถูกดองเลยเออแต่ละตัวแหละอะคู่อริยะถูกดองเพียงสมมาเลยตัวมันเนี่ยเสวยไปแล้วจะบ้าอยู่ไม่เห็นบ้าไม่เอาหาอะคู่ได้แต่ดองยาที่นี่เนี่ยไม่หุบยาอะคู่ทุกได้อะคู่ที่บาแล้วเด้อ มันอะไรดันที่เราอริยะเนี่ยที่ดังนี่ก็ต้องจะได้รู้ในที่ตรงนี้ยาเราอาลงดูฮะแต่พระญาติเด็กๆดูว่าไอ้เชิงได้ไอ้เชิงได้เนี่ยต้องการเจ็บดีฮะที่เราอยากอะมันมีเพื่อนไหนบ้างเนี่ยยาที่เราพระญาติเด็กๆดูว่าตาดีกว่าเจ้าขาเจ้าขาอริยะเนี่ยที่ดังนี่ก็มันอะไรดันที่เราอะไรนี้ทำอะไรจ้าอาลงดูที่เราตาดันอะไรเนี่ยเรื่อยๆตัวใครจะยาวจะบ้าอย่างเงี้ย คือคู่ร้อยคือคู่เล่ห์คือมาบาร์เนี่ยคือมายาจารุที่เห็นดีเยอะเลยแต่ว่าจะจับคู่ดีที่สุดเลยคือเราเรียนเนี่ยคือเราไม่ใช่คือเรียนไม่ยากเลยนะจ๊ะยากยากบาร์เนี่ยเรียนได้ก็เราต้องเรียนเรียนเอาไปก็ชูเร่นี่บาร์เนี่ยเอริเรียนเอาไปก็ชีเห็นกองเนี่ยทางกับผู้ชายยากเลยคู่เช่น ตาบีดอช่างกับผู้ชายลูกเจียนยาบาดีจ้าไอ้ช่างกับผู้ชายลูกเจียนนี่มีโอกาสเนี่ยแล้วนักที่มีหนูบุปผาเพียอ๋อเราอาลุงเนี่ยดูแลร่างกายเราดีไม่ได้เจริญนักที่มีใจเด็ดเป็นอาเราบ่เจริญร่างกายเราบ่ดีอาลุงมีเนี่ยใจเด็ดดูแลร่างกายเราดีไม่ได้มุ่งสื่อบีดอเข้ามาบาร์เนี่ยต้องมาต้องยาเราดีกว่าเด็กผู้ชายคนเดียวบีดอเนี่ย อาเซียนได้หาวูอาเซียนมีญาติเสียดอยาอาลุงดูแลร่างกายเราพยายามช่วยมาบ้านเลยช่วยมาเราต้องอยากกับพี่จะได้ดูคนเนี่ยดามาดูการเราช่วยนี่มาที่สี่ที่เราอาเซียนเป็นท่าใหญ่อาเซียนเป็นที่บ้านเจ้าวิชาว่าอาลุงดูแลเป็นมาดูแลเจ้าพี่เราไม่ที่บ้านเราอยากที่เราไม่บ้านที่เราท่าใหญ่ก็อยากอยากเลยเจ้าวันนี้เรามาดูแลเด็กคงจะลุ้มหัวบ้า อารมณ์ดูดาที่ยังมาลุ้มจะคู่ยี่ดีเจ้าจางมาบ้าดูดาท่าอะไรละคือยี่เดียวกูก้องมันว่าที่เจ็บดีดอยี่เดียเดียสยามสุขมาจะคู่มังมังกูวิญญาณนั่นเนี่ยอายุเดบ้าดูมาเว้นได้ไม่เอาอะไรท้าไม่รู้อะไรเนี่ยก็ท้าจะว่าจ้าแต่จริงท้ามาดูดูดอจริงได้จริงได้ที่ยาดูดเจ้าจ้า แต่ลูกพี่แต่ลูกเรียกถึงเราพี่ดอกเราจะได้รู้เนี่ยพี่ดวงยาเรนี่ยาเรนอะคู่เลยเว้ยที่เลยที่เดียวจะคู่มังมังตั้งมาเนี่ยท่าเนี่ยแต่คู่ไม่เรียกถึงเราเนี่ยเรียกดีกว่าอะไรมาใช้เลยเนี่ยยาโบราณเนี่ยยาตาอย่างมือนี่เดียวมังมังกูมาตาพี่ดอกท่าอะไรก็ที่พี่ดอก ตั้งนานเลยล่ะถึงยอมยาบาดยาเอ้ยเราที่เราถ้าว่าเราไม่แค่ที่มาหูยาจ้าก็ไม่แค่ฟังเสียแต่ยังมามาทางนี้เลยที่ดีใจเลยที่ดีเอาลูกไปโรงเรียนที่ดีสุดเลยนี่ล่ะกูที่จริงยาบาดเปล่าเออได้แล้วกูเห็นจะคุยเรื่องมาหูบ้างยานานนี้เลยมาบ้าดูเลยทารีราชินเลย แต่ถ้าคู่ตัวเนี่ยที่จะคู่ได้ตัวเนี่ยเว้ยถ้าคนจะลงแต่ลงตัวเราอย่าที่เราชอบคู่ตัวเขาไม่น่าพูดไหนนะพูดมาเนี่ยพอดีที่ไหนนะที่เรื่องอะไรอ่ะคนที่มาจะมีที่มาจะคนแต่รู้มาเขาบอกเลยอย่าถ้าจะมุขคนที่เดียวอยากจะคู่มันบางวิเศษที่ดีหรือตั้งบางวิญญาณอะไรที่จริงหรือชุดอย่างนี้ แต่รู้ได้ดีอะไรอย่างนี้อะไรรู้ก็ได้รู้ก็ได้อะไรรู้ก็ได้ยังอะไรจะทราบว่าที่ที่หาว่าจะคงหน้าเลยเนี่ยรู้เพราะเราเป็นเส้นทางเส้นทางมาเดียวเขาจะรับยาถ้าจะมือยาจะมาเดียวต้องมาเดียวที่จะกัดดูหาที่ยังมาลุ่มจะคู่เยอะเลยสุดาก็นั่นเลยที่ได้ดีก็ทำดีเลยแต่ที่ดีได้ก็ได้ปูรังก็ดีสุดที่ได้ทำดีก็ได้ดีได้อะไรก็ได้อะไรอย่าง เขาจะรับยาจะมาเพื่ออะไรจะมุ่งจะคุยมันตั้งมาเนี่ยตัวเราคือที่เดียร์มาได้เนี่ย
ยิ่งแต่ที่ที่ไปแล้วที่ได้อย่างนั้นมันตั้งมาในราชินีทุรังยาทุรังเนี่ยแต่เรื่องตัวแรกอาคุวิริยะทุรังเนี่ยสมัยเนี่ยสมัยเนี่ยเสวยไปแล้วจะบ้าอยู่มาเว้นบ้านในเอาหาอาคุแต่เนี่ยทุรังยาที่นี่เนี่ยมาหูลายาทุรัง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 ท
အဲ့လိုဖြစ်ရင်ဖြစ်နေမှာဗျာ။ဒီလိုပဲဖြစ်နေကြပါတော့ခင်ဗျာ။ဒီကမ္မထာကကမ္မထာယူတာဒီကမ္မထာကဝိပဿနာပါ။ဒီကမ္မထာကဒီစရိုက်ရဲ့မတည့်ဘူး။ဒီစရိုက်ရဲ့မတည့်တဲ့နဲ့ဒီလိုပဲမကပ်ပြင်းကြီးညင်းနေကြ။ပြီးတော့ဘယ်ကမ္မထာမှမလုပ်ဖြစ်ကြသေးပါဘူးခင်ဗျာ။ဟုတ်ကဲ့ပါတော့အဲ့ဒါတွေးရလို့တရားညားတယ်မှာညားရဟုတ်ကဲ့ပါဗျာမတွေးတဲ့နဲ့တခုမှမတန်းတန်းနဲ့အဲညာညာကြီးလာရတယ်ရွက်ဆောင်ကြရွက်ဆောင်ဆိုမှသိတယ်ကိုတွေးတာဥသာမှန်တာမှန်တာကိုအဖြေအလုံးနဲ့ပြတော့ကစားကြတော့ရမယ်ဗျာရလာညာထိုက်လာတဲ့အခါကျတော့ဝိရိယတူတိုင်းကိုဝိရိယတူတာပေါ်လာတဲ့ဆိုလို့ရှိနေအဲ့ဒါတယ်လို့ဆိုလို့ရှိတာဖြေရမှာပါဗျာ။ဟောဗျာ။အဲဒီတော့ကိုယ်ထင်ထားတဲ့ဥစ္စာနဲ့မဟုတ်ဘူးလို့ရှင်းမယ်ဗျာ။ဟုတ်ကဲ့လားဗျာ။အဲဒီလိုဆိုတယ်လည်းမှတ်သားထားတာတွေကမှဘူးလို့နဲ့အမျိုးမျိုးတွေဖြစ်နေလို့မို့ဒါကြောင့်လည်းတော့ကြင်ကြီးလေအဲဘာယူလိုက်မှမသိဘူး။ဘာလို့ဆိုတဲ့ဥစ္စာမသိရဖြစ်တော့ကြောင်းဆုံးနဲ့ဘာယူဘူးကျေးရလို့ပါမှာကတော့တရားနဲ့ပြေးပါဘူးဗျာဟုတ်ကဲ့လားဗျာပြမဖေတရားနဲ့ပြဖြစ်နေတယ်လို့သူတို့ဒါလူပါပြပါပြလို့သူတို့နဲ့မပြဲတော့သူကဘာအရင်ကြည့်ပါလိမ့်မလို့သူကတော့ဘယ်ဟာကိုဝိညာဉ်နဲ့သူတော်မာလိမ့်မလို့နဲ့ဒါလူအဲကျေးရပြီးတော့တွေးပြီးတော့အဲမနေရအောင်ဆိုလို့ရှိရင်အားလုံးတို့ဟာဗျာဒါလူပြောကြတာကိုအားလုံးတို့ဒါကြီးတွေမာကြီးတွေဟာအဲသူလေ့ကျင့်ပြီးသားလို့ပြီမှာပါပဲပါလို့ပါလို့ဆိုတာလည်းပဲအဲတိတိနားလည်းလို့တွေ့လဲဖြတ်လာပြီးသားကြီးဖြစ်ပါလိမ့်မယ်သို့တော်လည်းညာမာလူမျိုးတွေဆိုတော့ညာမာကတော့တမျိုးအချင်းအဲလေ့ကျင့်ပြီးသားမလေ့ကျင့်ပြီးသားဆိုတော့အဲတတိယလေ့ကျင့်ထားတယ်မလေ့ကျင့်ပြီးတော့မရှိဘူးဒါတွေကတော့အကုန်တာပြီးသားဖြစ်နေမှာကိုဗျာဟုတ်ကဲ့လားဗျာတင်ပါခင်ဗျာဘုရားသူပြောတယ်လို့ပြောမယ်ဆိုလို့ရှိရတဲ့ညာမာလူမျိုးတွေပြောလို့ရှိညာမာများပြောတယ်လို့ပြောလို့ရှိရင်ဒီပြီးတော့မနေရဘူးပေါ့ဟုတ်ကဲ့လားညာဒီတော့အဲ့ဒီလိုပဲပြောရမယ်ဒီလိုပြောမယ်ဆိုတော့တို့ဒကာကြီးတွေဓမ္မကြီးတွေဟာအသက်မရှိကြဘူးလားညာရှိကြပါရဲ့ခင်ဗျာအသက်ရှိတာဘယ်ရှိမှာစပြီးတော့အသက်ရှိကြတယ်ညာဝေဒိသဝရေကရှိပါရဲ့ခင်ဗျာဟောထိုင်နေရင်ဟောညာထိုင်နေလည်းရှိပါရဲ့ခင်ဗျာမတရားရင်ဟောမတရားရင်လည်းရှိပါရဲ့ခင်ဗျာလမ်းသွားရင်ဟောညာလမ်းသွားရင်လည်းရှိပါရဲ့ခင်ဗျာဒီပြန်မှုစိတ်ဓာတ်ရဲ့အရေးတကြီးညာဟောညာတခြားစိတ်ဓာတ်အရေးတကြီးကျင်းတယ်ပဲရှိပါရဲ့ခင်ဗျာအိတ်ကျော်သွားတော့ဟောဗျာရှိပါရဲ့ခင်ဗျာဟုတ်ကဲ့လားဟိုအဉ္ဇေတို့အတက်ရှိလာတဲ့ဥသာကရပြီးတော့နေမယ်နားနေမယ်လို့ဒီလိုထားလို့ဖြစ်ကြလားဗျာရနေမယ်နားနေမယ်လို့ထားလို့မဖြစ်ပါဘူးခင်ဗျာဟောဟုတ်ကဲ့လားဟောဒါကတော့အဲမေ့လာနေဥမာလားဗျာအတက်မရှိဘဲနဲ့အတက်ရှိတာကမေ့ရောထုံးတာမရှိပါဘူးခင်ဗျာဒါကြောင့်ရနားတော့မဖြစ်ဘူးဆိုတော့ဒီဟာကတော့အဲဘယ်လိုတော့ဆိုလို့ရှိရင်အဲဒါနဲ့မဖြစ်တဲ့အချင်းရှိတယ်တမျိုးပဲအဲသူတော်ရအောင်မယ်နဲ့တော့ဘယ်လိုများရှိဦးမှာလားညာဘယ်လိုမရှိပါဘူးခင်ဗျာဟုတ်ပါရထားလို့တော့မဖြစ်ဘူးညာဟမ်ဒီတော့အဲဒီဟာဆိုလို့ရှိရင်ခက်မလားညာမခက်ပါဘူးခင်ဗျာမခက်လို့ရှိရင်အသက်ရှိတယ်ဆိုတော့ဒါဟာဘာနဲ့အသက်ရှိလဲနှာခေါင်းနဲ့အသက်ရှိပါတယ်ခင်ဗျာနှာခေါင်းနဲ့အသက်ရှိတယ်နှာခေါင်းနဲ့အသက်ရှိတယ်ဆိုတော့ဒကာကြီးမှာပါလားနှာခေါင်းနဲ့အသက်ရှိလားလားပြောဒီပြန်ဒကာကြီးဓမ္မကြီးတွေကတော့ဘာနဲ့ရှိမလဲအားလုံးတော့ဒကာကြီးဓမ္မကြီးတွေကနှာခေါင်းနဲ့ယူပဲအသက်ရှိကြပါတယ်ခင်ဗျာဟုတ်ဒါကတော့အသက်ရှိတယ်ဒီကကလည်းပဲဒါကတော့ဒကာကြီးကမေးထားပါလားဟုတ်ပါဟုတ်ပါမလားမင်းထားတာမဟုတ်ပါဘူးခင်ဗျာသူကတပည့်တော်လည်းရှိတယ်သူလည်းပဲတခြားပုဂ္ဂိုလ်လည်းပဲအပြည့်ရှိတယ်ဆိုတာသိနေပါခင်ဗျာဒါလည်းရှိတယ်လို့သိတယ်လေသိတယ်အခုလိုတမျိုးတည်းဟုတ်ကြလားဗျာတမျိုးတည်းပါပဲခင်ဗျာဟုတ်ပါပြီလားညီတာပေါ့လေညီပါခင်ဗျာအပြည့်ရှိတယ်ဆိုတာလူမြတ်တို့ဟာတိုင်ပြီးတော့အဲဘာလို့အင်းနဲ့တိုက်ဆွဲပင်ရမ်းဆိုတော့ရှိတယ်လေဒီဟာအင်းနဲ့တိုက်ဝင်မယ်အဲဒီတော့သင်္ခါရလို့ရှိရင်
ဒီနေ့ပြန်လာကြိုက်ပြည့်တယ်ပြန်လာကြိုက်ဝင်နေလို့ပြောကြအခုစဉ်းစားရင်အခုမသိသေးဘူးလားဗျာဒီခုစဉ်းစားလိုက်ရင်ချက်ချင်းမိပါတယ်ဗျာအေးဒါကြည့်ပါဗျာဒီနေ့ကတည်းကဗေနီယာမအေးအေးနဲ့တိုက်ပြီးတော့ဟုတ်အစဉ်တိုက်တာတိုက်ပြီးတော့ဟုတ်အဲထွက်တယ်အစဉ်တိုက်တာမပြအောင်တိုက်ပြီးတော့အေးနဲ့ပြန်လာကြိုက်ပြီးတော့ဝင်တယ်လို့ အဲ့ဒီလိုအခုပဲစဉ်းစားကြကြပါဗျာ။ဒါကအခုလိုစဉ်းစားတော့ဘူး။ဘယ်နာလေးမှာအေးအေးနဲ့တိုက်ဆက်တယ်။ဝင်တော့ဘယ်နာလေးမှာစဉ်းကြရအေးအေးနဲ့တိုက်နေသူလား။အဲစဉ်းစားတို့ရကြပါလားဗျာ။စဉ်းစားလို့ရကြပါပြီခင်ဗျာ။ဘယ်နာလေးမှာအေးအေးနဲ့တိုက်ဆက်တယ်လို့ဗျာ။ဟာဒီကဘူးအေးအေးနဲ့တိုက်ဝင်တိုက်ဆက်ပါဗျာ။ဟိုကချင်းကြားတာပေါ့ဗျာ။ဟုတ်ကဲ့။ကြားပါတယ်ခင်ဗျာ
chuyện là đi vô mà lúa ăn đi nhà lúa mà đi ăn tha cô tiền bếp thì lại mà qua bên này đi tha giờ không cái này chứ mà phải à đi đâu bên này cá già thì được đi nhà lúa mà bên này trái thì được mà đi ở đuôi ngô mà lại bên này mà đi nhà lúa trái thì được nhà lúa mà đi ăn trái thì được nhà tha thấy đó đi nhà lúa mà trái thì được ý này trái chuyện gì đó trái thì được bên thì được như thế ra thì เออญาติโยมญาติมาล่ะครับไม่เป็ดป่ะครับเนี่ยแค่ๆว่าแล้วครับเออเอ้อเลยครับเออนี่ก็เอลูญาติโยมสุรุษีเนี่ยเอลูทาได้ทาจ้ะแล้วอาลูนี่ทาได้ถึงจ้ะครับเออพูดกันแล้วครับถึงจ้ะรู้แม่ลูกที่เนี่ยบ่รู้แม่สุรุษีเนี่ยไอ้กูอาลูแม่ได้ทาจริงๆแล้วมาจริงๆอ่ะเสบ้ากูเป็ดเลยเสบ้าแล้วอ่ะ ตั่วเนี่ยตัดดาวก็เนี่ยรู้จักล่ะอย่าเนี่ยรู้จักบ่ล่ะเด้อเออติดบ้าตั่วเนี่ยตัดได้รู้จักว่าวินปี้รอตัดใจเอาแม่ลูกเอลูญาบ่อยากจะคาได้คาเนี่ยเอลูญาวินปี้รอตัดปี้รอสิรู้จักบ่ล่ะเนี่ยโอ้ได้ติดบ้าตั่วเนี่ยตัดปูบ่ล่ะครับอือตัดปี้รอตัดเลยติดบ้าล่ะเออติดบ้าก็มาตั่วอ่ะกินปี้รอทาดอฉี่ปี้รอนี้แม่เข้าใจล่ะเด้อ ใช่ไหมเออที่ดีเหรอนี่เหรอกูที่เหรอกูแบกกูแบกกูซวยลายยาที่บ้าที่ดีเหรอซวยเหรอเข้าใจแล้วเนี่ยเนี่ยเรื่องเนี่ยที่บ้านเนี่ยซวยเนี่ยอุตส่าห์ที่เดี๋ยวเราไม่ที่รู้ละที่บ้านเนี่ยซวยเนี่ยซวยแล้วเจ้ามาที่บ้านเปล่าอือเจ้าที่เหรอที่แบกกูซวยเหรอเนี่ยที่แบกซวยเนี่ยโน้ตเลยเป็นที่บ้านเนี่ยซวยอือซวยกันเลยเนี่ย ที่ที่ตัวบาดเจ็บอือแค่ละบาดเรื่องที่เราเจ็บเจ็บเลยเจ็บบาดกูตัวเนี่ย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 เจ็บเลยเจ็บ
ဘူးတဲ့သူလည်းသိပြီးတော့ညမရွေးရတယ်လူသားရံသူရာလာမှန်းသူသူကြည့်လို့လို့မင်းညာဒီလိုရွာရင်မသိရင်မသိရဲ့ဖြစ်နေလို့မယ်လို့သူတို့ကြည့်လည်းပဲပြီးတဲ့ချိန်ကြာဒီကနေအရင်နဲ့ဒီလိုစိုက်တဲ့နေရာတောက်ရင်လည်းနေရာမှာအဲနာရီကလေးမှာဟုတ်ကဲ့လားဗျာပြန်ပါဗျာပြီးတဲ့ချိန်နဲ့ဒါသာကြည့်ပြီးတော့ထားခြင်းရက်ရက်ကြည့်နေတာဒါကကြည့်ပြီးတော့ထားခြင်းလက်နဲ့နာပြားနဲ့ကြည့်တာကိုတဲ့နဲ့လို့ညာသိမလားမသိဘူးလားဗျာလက်နဲ့နာပြားနဲ့ကြည့်တာကိုသိပါတယ်ဗျာအဲ့လိုလက်နဲ့နာပြားနဲ့ကြည့်တာကိုကြည့်ပြီးတော့နေတဲ့ချိန်ကြတော့ဘုရားတရားသုံးမှကြည့်မှာလားဗျာမဆိုဘဲနဲ့ကြည့်မှာတရားကကြည့်ပြီးကြည့်ပြီးလို့သုံးမနေရပါဘူးဗျာကိုယ်တိုင်ကိုယ်ကြသိပါလားသိပါတယ်ဗျာဟုတ်ဒါဖြင့်ဆက်ကြည့်လို့ကြည့်ကြတယ်ကြည့်ကြအောင်ရတုသမားရဲ့သမားတော်ကိုဒီကားကတော့ဘုရားရှင်ကြီးညတော်တော်ဘတ်တော်အားတို့သင်ကြားရတဲ့သင်ကြားဘောလုံးရဲ့ဘောလုံးတိရတဲ့ပြီးအောင်ဟာသင်ကြားတော်မူဖြစ်တော်ကြောင့်အလုံးရှင်ကြားကြတယ်ဗျာဒီလိုညတော်လည်းပဲဒါလည်းကသင်ကြားရတဲ့သင်ကြားဒီပါလို့တဲ့သူတို့ရှိရင်ဒီညာလေးနဲ့အဲဒီတောက်ဆက်တဲ့နေရာတောက်ဝင်တဲ့နေရာလေးပဲသိရတဲ့သူနဲ့နာကြားလို့အသာသာကြည့်ပြီးတော့အဲထားကြပါဗျာတော့သင်ကြားရတဲ့သင်ကြားဒီလိုထားရမှာလားခင်ဗျာအေးပါရဲ့ရက်သွင်းတဲ့ပါလာလေးရှင်းထားရအောင်ဟမ်က
အကုန်ရှိထားကြလားဗျာရှိသွားကြပါပြီဗျာလည်းနာကြားရင်းနဲ့ရှိပြီးတော့နေတာအင်းရှိရလားဗျာရှိပါတယ်ခင်ဗျာနှုတ်ကသူရည်လားဗျာမသူပဲနဲ့ရှိရလားဗျာနှုတ်ကမိပြီးလို့ဘုံရပါပြီဗျာကိုယ်တိုင်ကိုယ်ရောက်ရှိနေပါပြီခင်ဗျာသူရည်ဒါတင်လက်ဒီလက်သေးတွေဖယ်ကြပါတော့ဗျာဒီတော့အဲ့ဒီနာကြားနဲ့လည်းနဲ့ရှိပြီးတော့နေတော့ဟိုအင်းရှိနေတယ်လို့တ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 ပါးရပြေးသွားပြီးတော့နေတဲ့စိတ်ကြီးကမပြေးသွားရအောင်လည်းလည်းသူတော့သိနေတယ်လို့ဒါလိုအခုပင်လည်းထားကြရပါရဲ့အဲခုလိုထားတော့လည်းလည်းသူတော့သိပြီးတော့နေတယ်လို့အဲအာယုံတပါးမဝင်နိုင်အောင်ဟာသိပြီးတော့သိပြီးတော့မနေဘူးလားဗျသိနေတာကိုအာယုံသူ့စိတ်နေတဲ့အခါမှာဘယ်အာယုံကတခြားအာယုံကြီးဝင်မလာပါဘူးဗျာဒီရည်ရည်နေရာမှာတည်နေတယ်တည်နေတဲ့အခါကျတော့အာရုံတစ်ပါးမှမဟုတ်ဘူးဆိုတော့သင်ရဲ့ဖြစ်သေးတဲ့လောဘဒေါသမောဟတို့ဥစ္စာဟာစက်ညာသင်ကျော်တယ်မဟုတ်လားဗျာတည်ပြီးတော့တည်နေတဲ့အာရုံကိုစူးစိုက်နေတဲ့အခါမှာလောဘဒေါသမောဟတို့မဝင်ပါဘူးခင်ဗျာဒါဒီကျင်းမှာဒါအဖြစ်ဆုံးပြောရတာဗျာဒီကျင်းမှာဒီတော့လောဘဒေါသမောဟတို့ဥစ္စာမဝင်လာဘူးလို့ဆိုတော့ဒီကျင်းကုသိုလ်အဖြစ်ပေါ့ဗျာဒီမှာဗျာဒီအချိန်မှာတွေ့ရင်ကြောင့်တောင်းတာမများတော့ရှိပါဦးမလားဗျာတွေ့ရင်ကြောင့်တောင်းတာမရှိပါဘူးခင်ဗျာတောင်းတာတောင်းတာဒီပိုင်းရတယ်ဆိုတာခံလာလားရှင်းရလားဗျာရှင်းရပါခင်ဗျာဒီတော့တွေ့ရင်ကြောင့်တောင်းတာမရှိဘူးဆိုတော့ဟောအလုံးချမ်းသာပါရောခင်ဗျာဒီချမ်းသာကိုအမြဲအားဖြင့်ပြုံးမယ်လို့အဲဆက်သေးကြီးဟာတယ်ထောင်ပြီးတော့ထားမယ်ဆိုလို့ရှိဖြစ်ပြီလားဗျာတစ်ခက်ခဲထားမယ်ဆိုရင်ဖြစ်ပါတယ်ခင်ဗျာဒီတော့အားလုံးလို့ဒါဘုရားရှင်သုံးမပါတယ်သုံးမတွေကိုဆက်ပြီးရတူရပြီးရပြည့်ပြီးတော့နေတော့ကိုအဲဒါရီဟိုဘယ်လိုလုပ်တယ်လို့ရှိနေသူတို့လိုက်လာကြည့်နေရမယ်ဆိုတဲ့အားဒီမှာဗာများရင်းဆိုတော့ကိုဒါရုံးများအားလုံးလို့ဒါမှတ်မိတာကသမထရဲ့ဝိပဿနာရဲ့ဒါရီလည်းအဲကျက်လက်ကျက်လာပြီးတော့အကုန်လုံးဟာသိသိနားလည်ပြီးတော့ပြောတာဟောတာကြည့်အားကကြည့်ရတာကြီးတော့မဟုတ်လားဗျာဒီမှာခင်ဗျာသမထဝိပဿနာကကျန်နေရပါပါခင်ဗျာ။အေးဒါကတော့ဉာဏ်ကြံရှိပါညာလားသူတို့သိပြီးသားနားလေဒီကတည်းကဒီတော့ခန္ဓာပဲအာရဏပဲတတ်တဲ့သိရတဲ့ဒီသားလေးနဲ့ဘလူဟာရင်းလေးနဲ့ပြက်လက်ချလာကြရမလားညာ။ချလာပါလားဒါကတော့သူတို့မြင်မယ်။ကလေးစကားညာမသိရင်ငယ်ငယ်လေးကကလည်းဘာကတော့သိသိနားလေထားကြရတယ်ညာဟုတ်ကဲ့လားညာ။ဒီမှာခင်ဗျာဒီတော့ဘုရားညာတို့ညာ။ဒါရီနားလေထားကြရတယ်ဒီတော့ရဲ့အကြောအတူကနန္ဒီပညာကဘလို့ဟာရီလည်းပဲဒါတွေကတော့ရာသူတို့စကားမပြင်းကအကုန်လုံးဓာတ်တွေကတော့အလုံးပြက်လက်ကြဆက်လက်ကြပါတယ်မသိတာကတော့ပြီးတာကတော့နန်းဘလို့ဟောဗျာဒီလိုသိပါသိတဲ့တရားနာပရိသတ်ကတော့ဖြင့်တချို့ပါလာပါတော့ဗျာကျန်တဲ့ပရိသတ်တွေကတော့ဖြင့်တပည့်တော်သိကောင်းပြပါလိမ့်မယ်တပည့်တော်မသိတာကတော့ဖြင့်ဗျာဖက်လေဝင်လေအာယုံစိုက်နေတာနဲ့ခန္ဓာ၅ပါးနဲ့ဘယ်လိုထက်ွယ်ရဲ့ဆိုတာမသိသေးပါဘူးခင်ဗျာဆိုတာကမရင်းလာတော့ဗျာမသိတာကတော့ရုပ်သိတာကနာလို့ဆိုတဲ့ဥစ္စာဒါလည်းပဲအားလုံးကိုသိသိနားလည်ပြီးတော့မှတ်ပြီးရမှလားဗျာဒီလိုတော့ပြန်ကြားဘူးပါခင်ဗျာဒီတော့နာတူကြားလို့ဆိုတဲ့ဥစ္စာဟာရုပ်လားနာလားဗျာရုပ်ပါခင်ဗျာအဲသိနေတာလေးတော့ဗျာနာမှာခင်ဗျာဒီတော့လက်နဲ့ရှိတော့သိတယ်လို့အဲသိနေတယ်ဆိုတော့ရုပ်နဲ့နာနှစ်ပြားအချင်းတူတဲ့တရားင်းနဲ့ခေဟာမိမနေဘူးလားဗျာရင်းနဲ့နာတစ်ချိန်ကမိနေပါရောဗျာအဲ့ဒါလိုမိလို့သိနေတယ်ဆိုတော့ဒီအချိန်မှာဝိဇ္ဇာလားအဝိဇ္ဇာလားဗျာဒီအချိန်မှာဝိဇ္ဇာပါဗျာသူသိနေရင်ဝိဇ္ဇာဖြစ်ပါရောဗျာမသိရင်ရောဗျာမသိရင်အဝိဇ္ဇာပါဗျာဒါတော့ဒီဝိဇ္ဇာဖြစ်ပြီးတော့နေတော့ဟိုတဲ့နေရင်ဗျာအဝိဇ္ဇာရှိလို့အဝိဇ္ဇာဥပါဒေဘယ်ပြားမှန်းတာမှမသိဘယ်နိမတာမှမသိဘူးမဟုတ်လားယက်ပြီးဝိဉာဉ်နဲ့ဆိုလို့ဖြင့်အဝိဇ္ဇာဖြတ်ပြီးပါရောဘုရားဟောပါဒီအဲ့ဒီတော့ဒီဝိဇ္ဇာကိုတခါတည်းထောင်ထားမယ်လို့ဟောလို့ထောင်ထားလို့ရှိနေအဝိဇ္ဇာဥပါဒေတဲ့လေညာရောက်ပြီးတော့ဝိဉာဉ်လာဦးမှာလားဝိဉာဉ်နဲ့နေရအဝိဇ္ဇာပြန်ပြီးတော့မမှန်နိုင်တော့ပါဘူးဘုရားဟောပြတယ်ဒါကခဏလေးဝင်နေတဲ့အဝိဇ္ဇာတွေအပွားမှကိုမသိအောင်ဒီအဝိဇ္ဇာဥစ္စာအဲကြားလာလို့ဟာလို့
သိလိုက်ကြလားဗျာဘယ်လောက်ညာနေတယ်ဗျာဒီဝိညာဉ်သွားတာသိတာမသိလိုက်ပါဘူးဗျာဟုတ်ဗျာဘုရားနဲ့ကိုသူမရှိတော့ပါဘူးဗျာကဲဗျာဝိညာဉ်ကတလူအားရှိတာတော့အိမ်နဲ့မိုင်းနဲ့ဟုတ်ကဲ့လားဗျာခဏလေးတွင်လူပါဗျာဒီအချိန်နဲ့ကြာကြာဆိုလို့ရှိရင်ဒီလောက်ကြာပါမလားဗျာဒီအချိန်နဲ့ကြာရင်တော့အင်တန်ထူးတဲ့ဝိညာဉ်သွားမှာပါဗျာဟေးဒီမဟာရီလေးဟေးအဲ့ဒါကြီးရေမာကြီးဟာခေါ်တာကြဲတာမဲတာကြာဒီကလေအဲ့ဒါတွေကလူတွေကလူတွေထားမယ်ဆိုလို့ရှိရင်မလွတ်ဖဲနဲ့ဝိညာဉ်ဝိညာဉ်လည်းဒီလူနဲ့ထောင်ထားမယ်ဆိုလို့ရှိရင်အတိအပြီးဆင်းရဲတာလွတ်မှုမှန်လာရင်ရှိကြတာတဲ့ဟောဒီတကားကြီးဟာမှန်လာတဲ့အတိုင်းကလည်းမပြီးကြဘူးလားဗျာပြီးကြပါတော့ဗျာကဲကြောင်းလိုက်တဲ့အချိန်ကဘဝရာလူတွေကလူရပါတယ်ဗျာအချိန်တိုင်းအချိန်တိုင်းဒီလိုဆောင်းလို့ဖြစ်တယ်မဟုတ်လားဗျာဖြစ်ပါလေခင်ဗျာအရိယာပုဂ္ဂိုလ်ရောဗျာအရိယာဤဤအရိယာပုဂ္ဂိုလ်ဆိုဆောင်းလို့ဖြစ်ပါလေခင်ဗျာနေရာရိုးရအောင်ပါလားဗျာနေရာလည်းမရိုးရပါဘူးခင်ဗျာတယောက်ထဲထားရင်လည်းဗျာတယောက်ထဲထားရင်လည်းဖြစ်ပါလေခင်ဗျာဒါညာကြီးလည်းဗျာဒီကအများကြီးလည်းဖြစ်ပါလေခင်ဗျာဗျာခရီးဆိုတဲ့တော်ကကြီးရကြပါတယ်လူတွေမတ်တွေဇမားတွေအားလည်းဒါလို့ဆောင်းကြပါဗျာဟုတ်ကဲ့လားဗျာကျေးဇူးပါခင်ဗျာဟုတ်တယ်တော့အခုတော့ဒီလိုဆောင်းတဲ့ဥစ္စာတွေဆောင်းပြီးပြတော့ကြမယ်တန်းလာပြီးပြီးသွားရတဲ့လူနာပြမာတွေကအချိန်မရှိမှမရေပြတ်နိုင်အောင်ညရယ်ဆိုတာလည်းပဲအဲတော့ဒီလိုမိသားစုတွေနားချင်းတွေကသင်ကြဆုံးမထားပြီးပြတော့ကြအဲပြက်ရက်ပြက်လိုက်ပြီးတော့ပြီးကြတာလေဗျာဟုတ်ကဲ့လားဗျာဟုတ်ပါဗျာဒီလိုလည်းပဲဒီလိုလည်းဆိုတော့အစီအပွားများတယ်လေဆောင်းနေတဲ့အခွင့်အခါကမရဘူးလေအခွင့်အခါများရတယ်မှလည်းဒီလိုများတာသိသေးရတစ်ခါတစ်ခါအဲချိကြည့်ကြရည်လားဗျတခါတခါမဟုတ်ပါဘူးဗျာအငြင်းနဲ့ဖြစ်နေပါလိမ့်တယ်ငါတော့ဟိုကမူရီလေးဒီလောင်းရောက်မှလဲမမေရရလုပ်ပါတော့မလို့ဘယ်သူပြီးမှပဲလုပ်ပါတော့မလို့နဲ့ပဲနေရှိရက်ရှိနဲ့အရှင်ဘုရားဒီကြလာတာပဲလေတဒုက္ခမရောက်ရှိပါဘူးဗျာအထင်ရှိရုံပါဗျာဒီလဲကျတာရတယ်ဟိုအဲအာမအလုံးနဲ့ရှိမှရဲ့ဆောင်လို့ဖြစ်ပါလားလို့အဲ့ဒါလည်းကတွေးတာကိုတရားညားတယ်မှညားတယ်ဟုတ်ကဲ့လားဗျာအဲ့ဒါတွေးနေတာဗျာတွေးနေနေတာပါဗျာအကုန်ကမလို့ဒါလို့ကမှပြင်းပြင်းနဲ့ရမေစွာပြီးတော့ရိတ်ရှုပ်နေတာပါဗျာဟုတ်ကဲ့လားအဲ့ဒီတော့ဟောဗျာအဲ့ဒါတွေးနေရတာကတော့ကြားတယ်ဗျာမေးနေရတာကကြားပါတယ်ဗျာအခုလို့ဘုရားသမားတွေအဆုံးအမကိုမှတ်သားပြီးဆိုတော့အဲတဲ့ဆိုပြီးတော့အဲဝရိယနဲ့လာလို့ထူတော်လိုက်တဲ့အခါကြားတော့ကိုအဝိဓာဟာဗျာဟောဗျာမှောင်နေတယ်ဆိုတော့ဗျာမှောင်နေရလားဗျာမမှောင်ပါဘူးခင်ဗျာလင်းပါလေဗျာအဲဒီတော့ဒီလိုလင်းတဲ့ခါကြရတယ်ကိုအဲသူတွေးနေတာဟုတ်တယ်လားဗျာမဟုတ်ဘူးလားဗျာတွေးနေတာဟာမှားပါတယ်ခင်ဗျာဒီကကျင်းနေတဲ့အရင်ကတော့အာမလာလို့ဒီလိုတွေးတာဘူးဗျာအခုတော့ဒီလိုထားလိုက်ရင်ဒီလိုအဲအဝိဓာတွေဟာမှောင်နေတဲ့ဥစ္စာကိုလင်းလာတယ်ပြီတော့ကိုဒါတိလေးအောင်ပါလေဗျာမင်းဘုရားမင်းပါဘုရားဘုရားကြီးပြီပါတယ်ခင်ဗျာဒါကြောင့်လို့ဒီကတူဒီမှာကြတာတဲ့ဘုရားရှင်တတိသာတတိကံဥပါဒကဥပါဒကဒီလူ့ဗျာမာရဲ့ဥစ္စာဒါလို့ဘုရားတမတော်ရဲ့အဆိုအမရရည်ရှင်မှာစပြီးတော့မစတဲ့ဝိညာဉ်တွေထူထောင်ပြီးတော့ရလို့ဘလို့ရတာဗျာဟောအခုလည်းပဲဒီကြဲကိုဆောင်ပြီးတော့ဒီနယ်ဆိုလို့ရှိရင်ဒီရည်ရှင်တဲ့ပရိယာဏ်နဲ့ဒီနယ်ဒီနယ်ဆိုလို့ရှိရင်ကနေရင်းလာလဲမှန်တာတဲ့ကြီးကြရလားဗျာမှန်တာတဲ့အတိုင်းကြီးကြပါတော့ခင်ဗျာခုနကတော့အရှင်ဘုရားအမိတ်ကြည့်သွားတဲ့ဖြီးပြီးကိုဖြီးနေတဲ့နေရာလေးကိုအာရုံစိုက်နေတဲ့အာဘူတော့နားလဲပါပြီခင်ဗျာခန္ဓာ၅ပါးအနိစ္စနဲ့ဘယ်လိုဒီခုတွန့်ပြီးတော့ခန္ဓာ၅ပါးအနိစ္စကိုပဲစိတ်ကစိုက်နေရမှာလားခင်ဗျာဖြီးပြီးကိုပဲစိုက်နေရမှာလားခင်ဗျာเออติติโซโซติเบเรคนน่ะนาริยาดิโซดาก็เอยุรานันล่ะจ้ะยุบป่ะเผียเออคนน่ะเว้ยจ้ะติหลานี่ล่ะก็ติหลานี่ล่ะนำมาเผียดูได้ยุเนี่ยนานะคู่เดี๋ยวหาแล้วติมีเรติมีเรหมั่นมีเรติมีเรสุดแล้วตะนี้ล่ะจ้ะติมีเรติมีเรหมั่นมีเรสัตว์มีเรสุดาก็จะดูดูว่าเว้ยเผียเออดูแล้วเรื่องตัวลักษณะสุดานี่หาล่ะအဲရှိရမလားဗျာရုပ်တို့လက္ခဏာရှိပါတယ်ဗျာဒါအများကြီးတလို့ရှိနေတယ်တို့လက္ခဏာကဘောတွေကဥစ္စာကဆက်နေခိုင်းနေဖြည့်ပြီးတော့တန်းနေတော့ဗျာ
ပြည့်တယ်ဥစ္စာအတူရဲ့ပါခေါ်ရူးရလူလူလက္ခဏာပါဗျာလူလက္ခဏာဆိုတော့ပြည့်ပြီးတော့ပြည့်တယ်အဲဒါအနည်းငယ်ညာရှင်လေးမာရနေနဲ့ဘယ်လောက်များများပြည့်တယ်ရူးရလက်ပြည့်တဲ့လေရုပ်ကတည်းကအားတောင်ပြည့်တယ်လို့စာရင်ပါပါဗျာအဲဒီကအဲဒါကျဲလို့ပြည့်ပြီးတော့နေတော့ကလေးရတဲ့လောက်ကလေးဟုတ်တယ်နဲ့ แต่ละขึ้นเนี่ยนี่แหละสรุปว่าก็เลยขึ้นเลยยกก่อนน่ะหมดน่ะเลยท้าเลยท้าจ้ะรู้ทีแรกรู้ขึ้นเนี่ยนี่แหละองค์ตาอติเถอุมาล่ะอย่างอติไม่เข้าปากกูเปียตะบี้รอรู้ว่าอตอนาเลยตะบาดีบาเปียอยู่ไม่ใช่ขึ้นมาตะแล้วไม่นึกนึกปัญญาว่าตะแล้วไม่ใช่ปกโกนี่มาတော့ยกอนิจจ์ขึ้นเนี่ยล่ะกูเนี่ยเล่นไม่ควนๆกวดๆ มันมีแนวขึ้นมาเนี่ยทีละอสุรท้าไล่ได้จริงจ้ะพี่โตแล้วเอ่อเลยได้ไปแล้วเนี่ยไอ้เจ้าบ่าวอยู่ตาหาไปแล้วแกตีนาจองจอยุคก็เป็ดไปอ่ะแต่ก็เลยแต่ละญาณนี้เนี่ยช่วยแต่ตาก็ไม่ติดกันบ่าวสุรุแล้วถ้าอยู่นี่แหละจริงมาได้มั้ยล่ะเนี่ยไม่ติดกันบ่าวรู้แต่รู้สึกก็ท้าไปเหมือนกันเลยเว้ยไม่ติดแล้วนี่มั้ยล่ะเนี่ยอ๋อนี่ ที่นี่เนี่ยอายุรู้สุขใจนี่เนี่ยตะบาเนี่ยยกอีอนิจจังนี่เนี่ยเลยมาหยามมาล่ะครับเออถ้าได้ตัวจริงจังนี่คือเนี่ยเนี่ยคือนานๆแล้วเนี่ยแต่ไม่เปลี่ยนน่ะนี่โดยแล้วเนี่ยเนี่ยหนึ่งอย่างเนี่ยเล่าตัวเปลี่ยนมาพอเข้าไปแล้วยาขึ้นมาได้นี่เลยกามาดาดาดูรู้เส้นน่ะนี่รู้สิจังๆๆๆๆๆๆเนี่ยทีนี้ถ้าเลยนี่คือเนี่ยถ้านี่ล่ะมันติดอยู่ล่ะยาเต็มมาครับฮะ ตีได้มาเลยพะยาคุณน่ะตั้วอุปมาตั้วบาลีนี่ตะคู่พี่ตะคู่ตะคู่พี่ตะคู่ไต่ไต่ว่าดูเรื่อยๆอาจารย์อาเพียงเลยเรียกไต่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 พี่แล้วอาจารย์ไต่ว่าดาก็เราเพียงตีหนึ่งลับมาเลยพะยาเออจันไต่ว่าดาแต่ที่หาว่าไต่ว่าดามันที่ปัญญาเลยเล่นเนี่ยขี้พี่แล้วเวลาขี้พี่แล้วนี่แหละโดยที่แล้วปัญญาเลยมาก็เลยตีอย่างวิริยะเนี่ยท้าไล่เลยตีเลยตะลุตีอย่างท้าเนี่ยโดยเลยเนี่ยไอ้ขณะนี้มา แกเรื่อยๆที่ตะเบ้เวทนาฤดีอาล่ะเปียงๆๆๆเนี่ยตะคู่เด้ตะคู่เด้ตะคู่เด้เนี่ยล่ะดูเออแค่ไหนเนี่ยที่นี่ฤดีเนี่ยไม่ติดกันบ่รู้สุดุเสียออกมาล่ะไส้ที่ไส้ไส้นี่แหละที่นี่แหละเนี่ยมันไส้อายุไส้นี่แหละอะไฉนอตวินมาเพียงเปียงๆๆๆเนี่ยนี่เล่นมั้ยลูกนี่เด้ลูกอยู่ซะมาล่ะครับ นี่เลยไม่อย่างนี้ใช่ไหมเข้าใจแล้วใช่ไหมเข้าใจแล้วนี่เลยยกเด็กขึ้นเปลี่ยนนี่แล้วก็ตีนี่เลยลูกไม่อย่างไม่อย่างมาแล้วเปล่าอะไรก็มีอะไรเนี่ยเข้าใจแล้วใช่ไหมมีอะไรตีนี่ก็มูล่ะอ๋อล่ะตีอะไรตีนี่บ้างเปล่าเข้าใจแล้วมาล่ะตีตีก็ไม่ชัวร์มาแล้วเนี่ยเออดิอะตีนี่เออดิตีนี่เราจะอยู่ในนั้นตีนี่เลยเออดิเอาไว้ดาคุณล่ะตีนี่เราจะไว้ดาคุณเข้าใจแล้วไว้ดาบ้างเปล่าเข้าใจแล้วอะไรอะ แกด่าดิแล้วดูนี่เลยตัวเองจำๆๆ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 
ก็บาดเถียะนานาก็นานาก็ได้ยกเนี่ยอติรุเด้นานาก็หมิ่นพี่แล้วผิดๆไปเถียะเออดิเว้ยคุณน่ะสุเร่เวลาน่ะคุณรู้จักผิดๆนี่ล่ะกูตาดูตาเยอุดิยะเบยะจังเออจะสั่นลักษณะลูกขอบาดเถียะจ้ะไอ้เนี่ยผิดๆนี่แหละจ้ะฉะนาดล่ะชินเนี่ยล่ะจ้ะผิดๆนี่ล่ะอลอชินเยบาดเถียะเอ้อล่ะก็ขอเลยนะจ้ะทุกข์ผิดๆลูกขอบาดเถียะเออ ที่เว้ยที่เปลี่ยนนี่ล่ะโหมีรู้ตะอู้ตะอย่างมาไม่ผิดแน่ไม่ผิดเลยแน่ผิดเลยโหรู้ว่าเปลี่ยนรู้อานามสิบาบ่เถียะเออเอ้อล่ะเอาไปถามขอมาเลยเถียะอสงเมยลูกขอบาเถียะคือว่าอนิจจาทุกข์อนัตตาคือว่าอ่านี้ดูเยนามเลยรู้เถียะ
nên ra vừa ra dùng tôi thiết kiện đi ra dùng tôi thiết kiện đi ra nên ra nằm mẹ bảo thế à em thiết kiện đi ra sinh ra vô đốt khả lụ khó bà thế à mà thiết kiện này lụ lúc mà ạ chung mấy ai ra vô ạ nát ra lụ khó bà thế à thì hai là bà lên nhà chắc có nên ta là chân như là giặt tâm như gì bố bà bì thế à, anh ấy mẹ mẹ ya ya gặp bố bác qua nhé, đúc khá đây gặp bố bác chú bà bì à, anh ấy xa này đúc khá gặp bố bác chú lì lì lì, anh ấy xa, ta khá đây gặp bà rẽ bà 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 yô thế à. Thì là, ta khu lưu sư lưu khu khá khó lầm ra đi bố rõ chí nhé, bà tư chí lê thà rê, thà rê lưu khá năng áo nè rê rê, bia mẹ tư lưu chí lê thân nè bia mà rê bia, yu bè khá ná bè lưu chí lê. Mà bè, yu bè khá ná. Anicca, dukkha, anatta. Iravadya. Virane khanna, anicca, dukkha, anatta. Iravadya. Virane khanna, anicca, dukkha, anatta. Sankhare khanna, anicca, dukkha, anatta. Vinyane khanna, anicca, dukkha, anatta. Sipyam vidya. Sipi le malik, hene. Sipi hu. Soe nye vidya. Da thumya umala vya. Da di soe nye vidya. Lấy ra đi lại dùng để tới lại để cụ thể vào cụ thể vào cái đấy cũng mà phải à cái đấy đấy rồi đấy cái đó đi xuống đi lại lấy ra cái này tìm cái lại tìm ra rồi đấy lấy ra biết ra rồi chân đồng rồi đi đồng rồi cụ thể mà không phải là cái gì cái này chỉ là biết ra cái đó cái đấy cũng mà phải à cái đấy biết mà cái đó cái này là cái không phải là gì à cái này lúc này là cái mà cái này lúc này cũng chỉ là cái này cái đó mà quý ก็ไม่มาหมดเลยอ่ะเออนี่ลงไปแล้วเสร็จแล้วเนี่ยเนี่ยอยู่ไปคันนาอันนี้ซาตัวนี้เนี่ยเสร็จเสร็จแล้วเสร็จแล้วมาก็ได้ใช่มั้ยเออได้อยู่นั่นน่ะลงเอ้าล่ะดูไล่ขึ้นมาตรงนี้ใช่มั้ยครับฮะด่าไล่ไม่ใช่นั่นเหรอเอ้ยเนี่ยมาไม่เห็นเลยเหรอไม่อย่างมาเลยครับเออได้อยู่ขึ้นเลยเลยเออด่าได้เลยดูท่าไล่ดูเนี่ยดูดูสิเนี่ย ตะคาเรบาเพียเออเปลี่ยนนี่ล่ะลูกใช่มั้ยเพียเออไอ้ที่ตาเปียตาลูกทาละอย่างนี้เหมือนล่ะเออน่ะเปลี่ยนนี่ก็ตีงานอะไรเปลี่ยนไหนล่ะเออตีไม่ได้นะกูหาว่าจะพยายามเอาได้มั้ยกูตีไม่ได้เลยกูจะเปลี่ยนได้ไหนมาล่ะกูตีไม่ได้เลยจะมาเปลี่ยนไหนมาเออไอ้ราไม่ตีไม่ได้เลยกูอยากได้ล่ะตีรอตีเนี่ยประกาศไม่ยอมมาไล่ไหนเออไอ้ได้กูประกาศประกาศเปลี่ยนนี่ล่ะล่ะอ้าวกูหากู อ่ะมันก็ได้ยินมาแล้วเนี่ยอ่ะมันได้ยินแล้วคนนึงอ่ะรู้ถ้าเลยถ้าดาราอ่ะมันรู้แล้วอย่าปิญญาเนี่ยเออญาณเราดีรู้แล้วเนี่ยพระสมัยอาจารย์อุตสาห์กูเรียกรู้แล้วเนี่ยไม่มีญาณรู้แล้วกูวริยะที่จะเล่าการะถ้าเล่าการะที่จะเล่าดีบายอย่างเงี้ยเดี๋ยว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 เดี
ကိုတစ်ခုစီတစ်ခုစီမသိနိုင်တော့လည်းပဲကုတွေတစ်သိန်းလောက်တော့ဖြင့်ပြက်လိမ့်မယ်ဆိုတာတော့ဖြင့်ယူမှန်တရားမရှိပါဘူးခရားမရှိရင်ဒါသိပြီလားဗျာမသိသေးဘူးလားဗျာကုတွေတစ်သိန်းပြက်တယ်ဆိုတာတော့ပြီတယ်ခရားကုတွေတစ်သိန်းကိုတစ်ခုစီတစ်ခုစီတော့ဖြင့်ဥတုရှင်ရောအရိယာများရောမသိနိုင်ဘူးမြတ်စွာဘုရားဤသိခြင်းများကဖြစ်ပါတယ်ဆိုတာတော့ဖြင့်ကြားပြီးပါလေခင်ဗျာအေးကြားပြီးတော့အခုလိုဆိုရင်အဲဒီလိုရက်တောင်းလို့ဒီလိုပြီးလာရဲဆိုလို့ရှိရင်ဒါကခဏလေးတွင်ပေါ့လေဟုတ်ကဲ့လားဗျာပြီးတော့ကြာလွန်းဘယ်နဲ့တော့ဗျာအဲဘုရားသမားရဲ့အဆုံးအမတော့ကိုယူရနေရတာအာနေရတာကနေရတာကြားနေရတဲ့ဟာမျိုးဟုတ်ပဲနဲ့အခုလိုဆိုလို့ရှိရင်လည်းနည်းနည်းရင်းမသွားဘူးလားဗျာခုနေသေးရင်တော့ဖြင့်ခင်ဗျာရင်းမိတာမှန်မှန်မှန်တပြီးတော့ဆက်ကြောက်ပြရစီအောင်ခင်ဗျာတိတိကိုအာယံသူဆိုင်နေတဲ့အခင်းမှာပဲခန္ဓာ၅ပါးတို့အနိစ္စဒုက္ခအနတ္တကိုရရက်တပိရပိနေရမယ်လို့ဆိုတာမှန်ပါလားဗျာတတိရဲ့ပြီးနေရတဲ့ဥစ္စာဒီလိုသာသာအားလွန်တော့တတိရဲ့ပြီးပြီးတော့မနေခြင်းနဲ့ဖြစ်အောင်ပါလားဗျာစိတ်စိတ်စိတ်ဆူဆူနဲ့ထိတာလေးကိုအာယံဆိုင်နေရင်အနန္တဘာအတ္တကိုလည်းပဲ
တခါတည်းသိပြီဖြစ်ပါရောဗျာဟုတ်ပါရဲ့ဒုက္ခရောဒုက္ခလည်းသိပြီဖြစ်ပါရဲ့ဗျာမာရီသုံးရတယ်ခေနာလေးကကြားနေဦးမှာရင်းကလက္ခဏာကြီးသုံးပြဘယ်နာမှမပြန်ရခဲ့ပါဘူးဗျာအခုလုံးပါပါရောဗျာဟုတ်တူတယ်တူပြောမယ်ဒါကြီးများတို့ညာညာနားလည်လို့ဒါအခုဒီမှာဘာလို့အားရလာတာတယ်လို့ရောဗျာဟာရပါကငမ်းပါတယ်ဗျာဘဇက်ကသုံးနီးငမ်းမလားဗျာဘဇက်ကငွန်တယ်ငွန်တယ်လို့သုံးနေပြတဲ့မငမ်းပါဘူးဗျာသူမှားတယ်မှားတယ်လားဗျာဟာငွန်တယ်လို့ဆိုတာပြန်မှားပါတယ်ဗျာအဲဒီတိုင်းနဲ့သုံးနေရုံနဲ့သိသလားဗျာသုံးနေရုံနဲ့တော့ဟာငန္တာကိုမသိပါဘူးဗျာအဲဒါချင်းနေရာရဲ့အဲဆာငန္တာသိရင်လည်းဘယ်လိုမှသိပါမယ်ကားကိုဝယ်ပြီးတော့ကိုယ်တိုင်ရှားဖို့တင်ပြီးမှသိမှာပါဗျာအဲသာဝေဒီဆိုတော့သာဝေဒီဆိုတော့ကြာပေါ်မှာကျင်းတော့ဘယ်လိုသိပါမလဲတကယ်ငန္ဓာကိုကိုယ်တိုင်သိနိုင်ပါတယ်ဗျာဒါလောက်နဲ့တဲ့လိုဒီငန္ဓာသိတဲ့အခါကျတော့တရားကြီးအိမ်မှာသိပြီးသားသာတယ်လောက်များနေသင်အိုးလေးနဲ့တခုရှိပါတယ်ဗျာဟဲ့လားအဲ့ဒါအပင်လုံးသားမှာဘယ်နဲ့လို့ညာအာငန္ဓာသိမှာလားဗျာအပင်လုံးသားဖို့မလိုပါဘူးဗျာလက်အင်းလည်းများလက်ကလေးနဲ့ပေါ်ပြီးတော့စားလိုက်ရင်ငန္ဓာအကြောင်းသိပါရောဗျာငန္ဓာအကြောင်းသိရခါကြပြီဆိုတော့ရှင်ဦးနဲ့ရှင်ဦးရဲ့ရှိတဲ့ဥစ္စာတွေကတော့ဘယ်နဲ့များနေမှာပါလိမ့်မယ်နော်နဲ့ဒီလိုတရားကြီးပြောမှလားဗျာခုလက်နဲ့လက်သေးပါလားစားဝန်ကလေးဦးရဲကသားတွေလည်းပဲငန်းလိမ့်မယ်ဆိုတာတခိစ္စသိပါရောဗျာဟုတ်ကဲ့လားဗျာခုမှဥပမာနော်ဒီသားကတော့ငန်းလို့ဦးရဲကတော့တမင်းများနေမှာလားနဲ့တရားကြီးပြောမှလားဗျာဒီလိုတန်ခိယမရှိတော့ပါဘူးခိုးတိုင်ဒိဋ္ဌပြီပါရောခင်ဗျာဟုတ်တယ်အားရတရားကြီးရဲ့အိမ်မှာဒီအိုးနဲ့ဇလုံးလေးတာရှိသလားဒီပြင်လေးကဒီပြင်အိမ်ကြီးမလို့ဒီတခြားအိမ်ကြီးလည်းပဲအိုးလေးနဲ့ခွက်ကလေးနဲ့ဒီလိုပဲထည့်ထားကြပါခင်ဗျာဒီအိမ်မှာသားရလားငန်းလားရဒီအိမ်မှာသားရတော့တဲ့နဲ့ညာကြီးရမလဲလားနော်နဲ့ဒီလိုပြောမှလားရဒီလိုမသေးပါဘူးခင်ဗျာအိမ်သားပြတ်သွားတဲ့အခါအညာကြီးကတော့တော့ငန်းလာပါပဲခင်ဗျာဟုတ်တယ်ဒီကဲဒီပြေရမှာလားအရာထဲမှာလားဒီပြေရထဲရပါလေ။တခြားအရာထဲကသားရည်နဲ့ငမ်းပါတယ်ခင်ဗျာ။ဒါကြီးကမြူတယ်ဒါရော။မြူတယ်ကသားလည်းငမ်းပါတယ်ခင်ဗျာ။ဒီမှာဒီတိုင်းနဲ့ခုရှိတယ်လို့ညာ။ဒီဒီမှာအများကြီးပါပဲ။ဒါကြီးကနေဒါကြီးနေလို့သေးရတယ်ဒီလိုလို့ညာ။ညောင်းညသေးလို့အနည်းဆုံးပါပဲခင်ဗျာ။ညောင်းညသေးကသားလားငမ်းပါလားရဒီပြေသေးရတယ်။ညောင်းညသေးကလည်းညောင်းညသေးကသားလည်းငမ်းပါပါခင်ဗျာ။တခြားသေးသေးကသားရည်လည်းပဲโอ้โหเราไม่ได้ล่ะยืนยาวล่ะครับตูดูล่ะครับเออดีเนี่ยมาล่ะดิเนี่ยถ้าดิแต่ถ้ามีก็ถ้าดิแล้วไปยังกูกั้นล่ะโหเราไม่ได้ยืนยาวล่ะครับครับนี่ได้บาเด้แต่ถ้าถ้าดิแล้วถ้ามีก็ถ้าดิแล้วงั้นน่ะครับครับเออจะมีที่เชิญมาล่ะอะนี้อะนี้ตูดูล่ะครับเออအခုလည်းနည်းနည်းလေးဆိုရမယ်လို့လည်းအကုန်သိသွားပြီလားဗျ။တမခင်ဗျာ။ဒီကခုလည်းပဲတို့သိမှာပါလေ။ညာဟုတ်ကဲ့လားဗျ။တမခင်ဗျာ။ဟုတ်ကဲ့လား။တမခင်ဗျာ။အဲ့လေဗျ။ဒါကြောင့်ပါလေ။အိမ်သားမရှိတဲ့အခါကျတော့တဲ့နဲ့လို့ကျင်။သူများအိမ်သားသာခလား။သွားတောက်ရပါဗျ။ကြည့်ရပါဗျ။ဟုတ်ကဲ့လား။ဒါရင်ငါ့အဲသူတို့ကတမီးရပါလားနဲ့များအောက်လို့ပြီးလားဗျ။မအောင်လို့ပါဘူးဗျာငန်းလေးကတော့ပြီးပြီလို့အေးသွားတောင်းတာပါဗျာခဏခဏလောက်ကလေးနဲ့ဆိုရင်လည်းဒါပါလေးကအားလေးဝင်ခဏလေးညခရရမတင်ပြီးတော့အနာဆိုတဲ့ဥစ္စာဟုတ်လားမဟုတ်လားလို့ကလေးအားရှိရနဲ့ဆူရလားတဲ့ညသူ့ပါတယ်ဗျာဒီသူတဲ့ကခရကြီးတဲ့ပြောတဲ့နဲ့လုံးဦးမလို့ညတခါတော့ဒီမှာဗျာဥပမာဥပမေးရတဲ့ဟပ်ပြီးတော့ရှင်းပါဦးဗျာသာဝန္တာနဲ့ဒီမှာတိပိအနိစ္စဒုက္ခအနတ္တပြည်တာနဲ့အကျဉ်းချုပ်ကလေးပဲဥပမာနဲ့ဥပမေးရပြီးတော့ပြရပါဦးခင်ဗျာငါလည်းဟုတ်ကဲ့လားဗျာဒီမှာဗျာအဲဒါရတဲ့ဒကာကြီးသုံးနေတော့မန္တာသိလားဗျာသုံးနေနေတော့မန္တာမသိပါဘူးခင်ဗျာဘယ်မနေပဲနဲ့တကယ်သာကိုနေရာပေါ်မှာတင်ထားလိုက်ရင်တော့ဗျာတကယ်သာကိုနေရာပေါ်တင်လိုက်တော့မှတကယ်ကိုယ်တိုင်ကိုယ်ကြမိပါရောဗျာဟာငန်းလေလို့ဆိုရသေးလားဗျာကြာတယ်ကြာတော့ဖားရောက်ပြီမှတော့ပြန်သွားငန်းလေငန်းလေနဲ့သုံးလို့ရပါဗျာသူတော်ကတော့ပြောပါပြီလားဗျာနေပြီးကလူရလည်းပဲတော့ငန်းတော့မယ်ငန်းတော့မယ်နဲ့ပြောမလို့ရပါဘူးဗျာအေးသူတော်ကဘာလို့အဲဒီဘက်ခန္ဓာသူကမ်းပါဒီဘက်ခန္ဓာအနိစ္စဒုက္ခအနတ္တဟုတ်ဝိညာဉ်ခန္ဓာအနိစ္စဒုက္ခအနတ္တသိရဲ့ခန္ဓာ
Anicca dukkha anatta sankhara khanda anicca dukkha anatta vinyane khanda anicca dukkha anatta lo thum ni ya do ba bu ya okay thum ni da na thum ni chin ma da ne sakare tu lo ti lakkhana anicca la le be ngwan pya lai cha ba be bya dukkha la le ngwan pya lai cha ba be bya anatta la le be ngwan pya lai ba yo bya ဟုတ်ပါလားရတယ်ဟုတ်ပါပြီဗျာအဲဒီတော့တော်ပါညာရယ်ကိုလူလာရယ်ခုနကပြောရယ်ခုနကလူအဲငါလည်းလို့ဒီခုနကလူဆိုရအောင်ပါလားဗျာသူမဆိုရပါဘူးဗျာဒီငါလူနဲ့လည်းလုပ်တော့မယ်တခါငါလူနဲ့ခါသားကိုဆရာတော်တင်ပြီးတကယ်ဆိုဒီဘက်ကအလုပ်ရုပ်တည်ခန္ဓာ၅ပါးရဲ့အနိစ္စဒုက္ခအနတ္တကိုသိကြတဲ့အခါနှာခေါင်းနဲ့လေနဲ့နှာခေါင်းပေါ်လေပြိလိုက်တာနဲ့တပြိုင်နက်သူတို့ကိစ္စထောင်ရပြီးတော့လက်ဆုံးကိုဝန်ပြတော့မှာပါဗျာခဏပြရေးပြခုနမပြသေးဘူးဗျာထားရတယ်ဘယ်နဲ့လုပ်လိုက်တာလဲမေသာကြီးရတယ်ခုနကတော့ကဲထားဆိုတော့ထားဆိုတော့ထားလိုက်တာပါဗျာစိတ်ကသူ့သူ့စိတ်ကမကြည့်သေးလို့သူဝမ်းမောက်တော့တော့မသိလိုက်ပါဘူးသူတို့ဆိုတော့လည်းအခုတော့ဘယ်လိုလဲဆိုလို့ရှိရင်နည်းနည်းထားလေးကိုနာနာကြည့်တော့တရားကြီးလောင်ထားတဲ့ကားတွေကနည်းပြီလားလောင်ထားတဲ့ကားတွေကတော့ပမာတိနည်းပါမနည်းပါဘူးဗျာအဲတရားကြီးနဲ့ဗျာသူသုံးပါတယ်မူပါတယ်ဆားနဲ့ကျူးတယ်အဆုံးအမတယ်လို့ဥသာဟာတဲ့လည်းတို့ရတယ်ပဲဘယ်တော့များတို့ကြောင်းထားတာလောင်ထားတာသူတို့ဒီလိုဓမ္မယဉ်ကြီးလို့ဟာနဲ့လင်းနဲ့ဆိုင်လို့ဖြစ်ပါသမားဟုတ်ကဲ့လားသမားအဲကဲဗျာအဲခဏနည်းနည်းလေးနဲ့ငါမပေါ်လာရတဲ့ဟာသူနည်းနည်းလေးနဲ့ငန်းတာပါပဲဗျာအဲအဲတဲ့လည်းတို့ကဟိုအငငါပါတယ်တနည်းဒီရကြတယ်လားတမျိုးနဲ့ငန်ကြတာဒီပါပဲဗျာနည်းနည်းလေးငန်တယ်ဒီပြဟာတွေပဲပဲတဲ့ရုံညာငန်လာပါပဲဗျာအတူတူပဲမလာကြအတူတူပါပဲတော့ကြာပြီးတော့ကဟာတဲ့ဆင်းရဲမှလွတ်မှုလို့ဆိုတာတဲ့ရုံညာတလူရက်ထောင်ကြည့်လို့ရှိနေနားလေတို့ရာရှိဗလားမရှိဘူးလားဗျာနားလေတို့ရာရှိပါပြီဗျာနားလေတို့ရာခက်ပြားလားဗျာမခက်ပါဘူးဗျာဒီတော့ဒီသားကတမျိုးခရတာဘယ်နာရဟာကတမျိုးတည်းကြားနဲ့ဘလူတကာကြီးပြောပါလားဗျမရှိပါဘူးဗျာအေးအေးအဲအဲ့လိုဟာသုံးမာတယ်မူပါတယ်သုံးမာတယ်ဒီလိုရပြီးရတယ်ပြင်နေပြီဒီလိုရောက်အောင်သွားကြပြီသုံးမာပြင်နေတယ်လည်းလေးမြတ်အားကိုစားပြီးနေတယ်ကြောင်နေတယ်ဦးသာအဲတခါကြီးပါရင်ငါမာလားဗျမတော်ဝါတိုင်းလူမိုင်တိုင်းငံပြမှာပါပဲဗျာဟေးတဲ့ကတော့ထိုင်ရင်းစားထိုင်ရင်းစားရင်ထိုင်စားရင်ငမ်းပါရဲ့ဗျာမတရားရင်ပေါ်ဗျာငမ်းပါရဲ့ဗျာလမ်းကြားရင်ပေါ်ဗျာလမ်းကြားရင်ငမ်းပါရဲ့ဗျာဒီကိစ္စတွေဆောင်းနေပေါ်ဗျာငမ်းငမ်းနာပါပဲဗျာအဲ့ဒါလိုစားရခါကြတော့သူကကောင်းထိုင်ရင်မှာလားဗျာမဆိုင်ပါဘူးဗျာအာကာလီကောတယ်လူပြောမှဒီမှာရဲ့ဟုတ်ကြရလားဗျာဒီမှာဗျာဟာအာကာလီကောပါဗျာဟေးအဲ့ဒီတော့ဗျာအဲငမ်းနေတဲ့အခါငမ်းလို့ရတာလဲအားချက်ပြီးလားဗျာမခက်ပါဘူးဗျာဒီကူလည်းအားလုံးနဲ့မြင့်ရကြတဲ့တရားရှင်ရဲ့တတိသားတတိသမီးရဲ့ဥစ္စာဟာဟုတ်ကဲ့လားဗျာမှန်ပါဗျာသုံးပါတယ်သုံးပါတယ်မူပါတယ်အတိုင်းဟာအဲပြည့်လို့ပါတယ်သူတို့ကြည့်လေဟုတ်တယ်လို့ဗျာသောဧသတ္တဝိနဲ့ပြည့်ရင်ပြီးတော့ခြေတူတဲ့ကောင်းလူလိုအားအဲလောက်ပါမယ်သူတို့ကြည့်လေဟုတ်တယ်လို့ဗျာခြေတူတဲ့ကောင်းဒီကဲ့သို့ဖြီးဖြီးအာရုံကိုအမြဲမပြတ်စားဘူးတခါတည်းအမျိုးငန်းရောင်စားကြလို့စားရင်ကိစ္စကြီးရောက်ပါရောဗျာဟေးဒီတော့ခုလိုရက်ဆောင်သွားတယ်ဆိုလို့ရှိရင်ကိုပြောနေတော့များပြီးတော့ပြဲနေတယ်ဆိုတော့လည်းတရားသုံးမှာသမှုတဲ့အဆုံးအမတော်တို့ကိုလိုက်ပါမယ်ဆိုလို့ရှိရင်သုံးမှာတော့သိထားတော့ဦးသာတဲ့ဦးဆိုလို့ရှိရင်အဲသုံးမှာသိတာရှိတယ်ရှိရခါကြပြီဆိုတော့တပူတာတပူရေဆောင်ရင်တပူကြီးတပူဆောင်ရင်တပူကြီးရတပူတဲ့ကိုဆောင်လဲတဲ့တဲ့ရုံကတုံးလဲကြီးတယ်ဟုတ်ပါရဲ့လားဒီမှာဗျာရခုဆောင်ရင်တခုကြီးတယ်ဆိုတာအကျေတဝက်ရှင်းပါဦးခင်ဗျာဟာဒိဋ္ဌာဓမ္မဆိုတာအတိဒီလားအတိစိတ်တာအတိဒီညာကိုခေါ်ရမဟုတ်လားဗျာဒီမှာဗျာဘယ်နာကတော့ဟဲ့အဲ့ဒီဒီလာရတော့ဒရင်မရင်ဆိုတော့အဲ့ဒါပဲကြည့်ကြအောင်ကြည့်မယ်လို့ဒီလိုကြည့်နေတော့တစ်ခုလုံးရင်ပါလို့ညတစ်ခုပဲပြီးပါတယ်ဗျာအေးဒါငါရတယ်လေဆိုတော့အဓိဋ္ဌာတိုင်းမှာဆောင်းမယ်လို့ဒီလိုဆောင်းရင်အဓိဋ္ဌာအဲဆောင်းနေတဲ့အခါကျတော့ဘုဒ္ဓတေအာရုံတစ်ပါးမပြေးပါဘဲနဲ့စိတ်ဝင်ပြီးအင်း
ကလေးကြီးနေတယ်တရိခာကြပြီဆိုတော့ကိုသူမိတွေသီလသီလမျိုးလာတာဒီသီလလို့ဆိုတယ်ဆိုတော့ဇာကသီလနာတော့လူများဒကာကြီးတွေကမှကြီးတွေသိရချင်းရမယ်သီလဟုတ်ကဲ့လားဗျာမှန်ပါဗျာဒကာကြီးတွေရဲ့သီလဒေရဟန္တာနမီအရှင်များတွေကသုံးပါရဲ့ဆိုတော့မှလည်းသိရမယ်ဟာကဒါလည်းပဲသိတယ်မလားဗျာသိပါတယ်ဗျာသိပြီးတော့နေနေများတော့လည်းပဲသင်သိမှာတော့ကာယကံနဲ့ဝစီကံမဲမဟုတ်လားဗျာသင်ပါဗျာကာယကံနဲ့ဝစီကံကိုသီလလို့ခေါ်ပါတယ်ဗျာဟုတ်တယ်ဗျာဟိုလိုဆိုတော့မဲပါလေဟုတ်ကဲ့လားဗျာသင်ပါမဲလို့ကလေးဆိုတော့ဒါလည်းသိတယ်မလားဗျာဒါလည်းသိပါတယ်ဗျာတော်ရင်သိပြီးတော့နေတဲ့အချိန်မှာခလေးသားနေတဲ့အချိန်မှာကာယကံဒက်ကပဲနေလို့ဗျာပြက်ကွက်မှုရှိပါဦးမလားဗျာဒီလိုထားလို့ရတဲ့အချိန်မှာကာယကံဒက်ကမပြက်ကွက်ပါဘူးဗျာအဓိကဖြစ်တယ်တို့အာရုံရပါဗျာသောင်းရံထကြောင့်ရှိဦးမလားအာရုံကစိတ်သက်နေလို့ဘယ်မှမလွတ်တဲ့အခါမှာတခြားအာရုံမကောင်းလို့ရပါဘူးဗျာဟေးလားအဓိစိတ်သာတို့ပြီးတော့လည်းနေခြင်းအဓိစိတ်သာပြီးတော့ဟောဗျာအဓိဒီလာတာလေဟောတခုလောက်တာနဲ့ပဲနှစ်ခုပြာအတိဒီညာကကမသိရမယ်ညာမှာရုပ်ပေါ်နံပေါ်မှာသိနေရဆိုတော့တဲ့နေလို့ညာဟောအဲ့လိုသိနေတဲ့ခါကြတော့ဟိုတဲ့နေသီလာပိုင်းမှာပေါ့ညာသီလာပိုင်းမှာလည်းဒုံဒုံပါရောခင်ဗျာအတိစိတ်ဓာတ်ပိုင်းမှာပေါ့ညာအတိစိတ်ဓာတ်ပိုင်းမှာလည်းပဲအီစီကူးတာပေါ့ခင်ဗျာအတိပညာကပေါ့ညာအတိပညာကလည်းပဲရုပ်ပေါ်နံပေါ်မှာအာယုတိုက်နေပြီးအတွက်အတိပညာသိခါပြီးပြီပါရောခင်ဗျာတခုလုံးတခုတခုလုံးနှစ်ခုတခုလုံးသုံးခုဆိုတာအဲဒီလိုဟုတ်ကလားဗျာဟုတ်ပါပြီခင်ဗျာအေးဒါကြောင့်မို့ခင်ဗျာသူသုံးမှာတော့မူဝါဒအတိုင်းမှန်တာတွေအတိုင်းလို့ဆိုအဲအကုန်လုံးလောက်ပါကြပြီဆိုမှချင်းမှန်တာတွေအတိုင်းအပြည့်အစုံမှန်တာရင်ရှိရတဲ့အတိုင်းရှင်းရမှလွတ်မှုအဲအလိုရှိတဲ့ဟောဒီလိုဥသာဟာရက်ကောင်းနေသလိုရှိရင်အကျဉ်းတစုမှာသူမိမိမှန်တဲ့အတိုင်းပြောလို့ပြီးအောင်ဟာဘယ်လိုလဲဆိုတော့သရဏဝိဒနှစ်ဖြာတလို့ဆိုဟုတ်ကလားညာသရဏဝိဒဟုတ်ပါတယ်ခင်ဗျာပြီးတော့သရဏဝိဒနှစ်ဖြာပြီးတော့အောင်ကြာအကျဉ်းတစုထဲမှာသိက္ခာသုံးပါကိုထောင်းတော့ဖြစ်တယ်လို့နှစ်အကုန်ပြီးတယ်လို့သရဏဝိဒနှစ်ဖြာမှာလည်းအကျဉ်းတစုထဲကလည်းဖြစ်ဘူးလားညာအခြေတစ်ခုထဲမှာသရဏဝိဒတစ်ခါလဲဖြစ်နိုင်ပါတယ်ခင်ဗျာဟုတ်ကဲ့သရဏဝိဒအကုန်လုံးကြည့်အောင်လို့ထူတယ်လေဆိုတော့ခုနကသုံးပါးရဲ့သိက္ခာလားကြားအောင်ပါလားဗျာသုံးပါးရောသိက္ခာလဲပါပါရောဗျာသူတို့ငဲမှုပါရင်ဆွဲပြရတော့ရောဗျာတခါလဲပါပါရောဗျာသူတို့ကြည့်မှပြီးတော့ထားတဲ့သုံးရာတိတကတူရောဗျာအကုန်ပါပါရောဗျာဒါတွေကမြုပ်ခင်းရသူတို့လုပ်နေတာဗျာပြန်ပါဗျာကြားအောင်ပါလို့ဗျာဘာမှမတန်တော့ဘူးအဲ့တော့သူကခုနကမာမန်တခုကိုဗျာအဲကိုနှိမ့်တဲ့ရတယ်ရွေးချယ်ပြီးပြီးတော့တန်တာနဲ့ပါဗျာလို့ဘယ်လိုပြောရဦးသာခရီးသုံးပါတော်မူတဲ့အတိုင်းလူကိုအဲဘယ်နဲ့ရင်းလားအဲ့ဒါမှတ်တာကြရလားဗျာဒီမှာခင်ဗျာဒီတခုမှန်မှန်လားပြောကြတယ်ကြားကြတယ်ဒီမှာခင်ဗျာဒီကဘယ်နဲ့ရင်းအချိန်တိုင်းအချိန်တိုင်းဟာလေမှန်တာတွေအတိုင်းအကုန်လုံးမြစ်တဲ့ရားမှန်တယ်အတိုင်းဟာဘောဓိတွေဥစ္စာလည်းမပြီးနိုင်ကြဘူးလားဗျာဘောဓိပြီးနိုင်ပါတယ်ခင်ဗျာတတိတော်ကတော့ဖြင့်နိဗ္ဗာန်အရာပါကိုတတိတော်ကအင်မတန်ငြိမ်းချပြီးခြင်းနေပါတယ်ဗျာတပိတော်ကကြားမိတာကတော့ဖြင့်ဖလသမာဘမြဝေစားရင်နိဗ္ဗာန်အာရုံပြုနိုင်တယ်ဆိုလို့တပိတော်ဖလသမာဘခင်ဗျာဝေစားနိုင်ပါမလားဗျာအဲဟုတ်ကဲ့လားအဲဒါကြီးကဖလသမာဘပြောတာမေးတာဆိုကြားလားပြန်ပါဗျာအဲကောင်းပြီအဲဘယ်လိုလုပ်ဆိုလို့ရှိလဲဒါကြီးအိမ်ဆောက်မထားဘူးလားအိမ်ဆောက်မထားဘူးလားဆိုတော့အတိပဲကိုဒါကြီးခါလိုက်တာလေဗျာအိမ်ရဲ့နေပါတော့အဲ့ဒါကြားတယ်ရေမမအဲ့ဒါတခါကြီးထောက်ထားတာမဟုတ်လားပတိတော်ထောက်ထားပါတယ်ခင်ဗျာထောက်ထားဗျာအဲကဲကဲဘယ်လိုလုပ်ဆိုလို့ကြည့်လဲဒါကြီးအိမ်ထောက်ထားတယ်နော်ဟုတ်တယ်လားခင်ဗျာကဲနေဘူးတော့နေမခံနိုင်ဘူးဗျာအဲ့ဒီအိမ်ရဲ့ဝင်လိုက်ပြန်ပါမယ်ဟုတ်ကဲ့လွတ်ပါတယ်ခင်ဗျာအဲ့ဒါနေဘူးလွတ်တာပေါ့ဗျာကြားပါတယ်ဟုတ်ကဲ့လားဗျာပြန်ပါမို့ရတော့ဗျာမို့ရတော့အိမ်ရဲ့ဝင်လွတ်ပါရောခင်ဗျာအေးအခုလည်းပဲခုနကအဲနေဘူးမိုးစွန့်ဒီနဲ့တူတဲ့အမျိုးမျိုးအစာရာတွေရှိလားဗျနေဘူးမိုးစွန့်နဲ့တူတဲ့အမျိုးမျိုးအပြားပြားတွေရှိပါရဲ့ဗျာအဲဒီတော့ဒီဘာကြီးပန်ရိုးစင်းဒီနေပါဘူးဗျာကဲခုနကအဲ့လိုအတာရာလေးကိုဟုတ်ကဲ့လားဗျာရှင်ပါဗျာဆုံးပါလေအရှင်မကြီးကဲမှတ်သားပြီးဆိုတော့အဲ့ဒီအာရုံကြည့်လိုက်ရင်ဒီဟာတွေဘယ်နဲ့နေလို့ဗျာ
ดีโลอายุติเมเรอะคามากูน่ะโดงอ่ะเมกูโมยาสิรอสิเรกาปันย่อเรอะจาสิรอกูสิเรกาโมลุบบายอเผยอ่ะเออดูยะกูเอ็งดูเรยะข้าวท่าดอกูเนี่ยกาวินยะเจ้าเอ็งข้าวกูอ่ะบะดิบิรอกูเล็กสิล็อกเอ็งเนี่ยสิบาเรเผยอ่ะไอ้ฝลาสมาบะ เออวันนี้ก็ถ้าว่ามาเนี่ยพระญาติเข้าจองไปได้อยู่จ้ะวันนี้ล่ะใช่มั้ยเข้าล่ะครับทีนี้ว่าจ้างเจ้าทีนี้เป็นเอ่อทีนี้เราก็มาเป็นงาบาอเมียชาลูกที่ได้ที่ฤาดีโมกิขึ้นได้ลูกดีขึ้นได้ญาญูก็แล้วตาบาแล้ววินทันได้เห็นพระสัมมาบัติขึ้นได้ถูกแล้วลูกนี้ก็ตายไปแล้ว ตรงบ่ตรงบ่ตรงบ่อะเถอะตรงบ่มีละโตดะโหเป็นตะไคเนี่ยพวกก็ตะไคบ่นอกสิทาดิเป็ดตะไคบ่ขี้บ่นอกท่าเนี่ยคะเลก็ตั้งนี่ดอกพละสัมมาบัดโหจ้าวะลีโหโหอย่างนี้ดูดีอย่างนี้ดูดีเลยจ้าวนี่โหดีโหพละสัมมาบัดดอกสิญาญีบ่ละเนี่ยพละสัมมาบัดยะเลยโหตะบี้ดอกก็ตั้งดอกเลยจี้เนี่ยจับกูจับ ถ้าว่าเนี่ยก็เนี่ยหาพระเจ้าว่าอะไรมาท้าดูเด้อจ้าเนาะพระเจ้าโหดะถ้าคู่กระบาดนี่ถ้าว่ามาเลยพระเออคือแค่เนี่ยเดี๋ยวเนี่ยเดี๋ยวนี้เดี๋ยวจ้าเออคือสมาปัตตะสิเลยจ้ามีว่าบาดุเนี่ยก้าวมาจอกตากว่าล่ะมึงล่ะสมาพระเออดูเจ้าบาดูก้าวมาจอกตากว่าหาเนี่ยกูเรียนเจ้าบาดูน่าเลยจ้าสมาพระเออดูเออบาดาวินที่ว่าล่ะจ้ากูยกตะเราจ้าบาดุกูยกตะ เอออะไรเดี๋ยวมาทำมาดีดีหาดีดีดีใช่ไหมใช่ไหมเอ๊ะเข้าใจละใช่ไหมเอ๊ะแต่กูยกขาดีละเดี๋ยวพี่จะไปเห็นมาไม่ยกขาดแต่ขึ้นมาเนี่ยอาจารย์ไม่ได้เลยแต่ว่าขึ้นมาเดี๋ยวดูเดี๋ยวถ้าถึงเนี่ยดีเว้ยไม่มีมูลค่าถ้าถึงเนี่ยดีไม่มีมูลค่าเลยคือถ้าอยากเนี่ยคือมันมีมูลค่าอยากมีไหมมีไม่ได้จังจะเคยจะพี่จะยกขาดได้ไหมไม่ยกขาดแล้วขยันเข้าขาแล้วแต่ขาดีอยากเอาอย่างนั้นเลยเด้อเออเดี๋ยวเรียนม
ဟုတ်ပါလားဟုတ်ပါလားဟောဝေသာနိုင်ရဲ့ပတ္တိရှင်တော့ငါနေတဲ့အချိန်မှာ
ngã lì ra là bỏ kẹt. Thế chỉ là cái gì mà quên đấy, ra là tha là như là. Thôi mà từ đây là tôi đã làm tha rồi, bây giờ tôi đã được cái gì, tôi làm mồi là. Tôi bảo thế à? Ừ, thôi mà để tôi mà đi là tôi làm mồi là. Tôi bảo thế à? Tôi là cái gì, tôi là tha rồi, để tôi là cái gì, tôi là cái gì, ngã như thế thì là ta. Chỉ là ngã như thế thì ta lấy được. Không trả thì bây giờ thì lấy tha rồi. เซนนี่ชื่อมางานนี้อยากรู้เปล่าแล้วมันนี่เนี่ยได้อะไรอ่าได้ดีเลยอะไรงานนี้ได้อะไรอะไรถ้าเรามาเล่นอยู่ซ่าเนี่ยอยู่ขยายถึงชื่อเราเดิมเดิมจะเล่นชื่อบ้านเนี่ยใช่ไหมพี่อ่ะฮะเข้าไปละใช่ไหมฮะเบ้ยจำชื่อมายูมาแล้วพี่อ่ะจำชื่อบารีเล่มันนี่เนี่ยได้อะไรถ้าเรามาเล่นอยู่ซ่าเนี่ยอยู่ขยายถึงชื่อเราเดิมเดิมจะเล่นชื่อบ้านเนี่ยใช่ไหมพี่อ่ะฮะเข้าไปละใช่ไหมฮะเบ้ยจำชื่อมายูมาแล้วพี่อ
မှာယူစားတယ်မှာငါမှမဟုတ်လားတင်ပါဗျာဘုရားရှင်ညာဆုံးမတော်မူတာတဲ့အားနဲ့ကြည့်လေအဆုံးအမတော်ဟာကကြားရလားဗျာတင်ပါဗျာမှန်ပြီဒါရှိနေမို့လားရှိပါပြီဗျာဒါကြီးတင်နေရတာမိဖို့ကြည့်အောင်ဘယ်နှလားလောက်လမ်းရလဲတို့လမ်းနဲ့ခဲလောက်လမ်းရပါလိမ့်မယ်မဆဲတယ်လို့မလမ်းရပါဘူးဟိုလမ်းတော့ပါတယ်ခါဝကြည့်တော့ကြာယူပြီးတော့ပါတယ်ได้ออกมาได้ออกมาเลยมาได้มาเลยมันก็มาไปเสียได้แต่ไม่รู้หรอกพระอาจารย์ตุ้มมาเนี่ยตุ้มมาไม่ปิดได้สิโอ้โหลูกอะคืออะไรอยู่ล่ะเอ้อล่ะครับพระอาจารย์อะคืออะไรอยู่ล่ะลูกสิได้เลยรู้ป่ะมันมาย่อพระเออล่ะเข้าไปดูล่ะตุ้มมาพระเออมีอ่ะมันมีดีๆหาอกเงินลงคนน่ะเอ่อตะกายเยอะมาซ่าอ้าวซ่าหนูตุ้มมาถึงดีๆหาเรียกได้เลยในตรงนี้ช่วยเอามาล่ะไม่ช่วยหรอกพระอาจารย์ไม่ช่วยเนี่ยอ่าเนี่ยเดี๋ยวอกเงินลงอุตส่า
cái đám lâu nhau lâu đám kia nhau kia kia ăn đi đi đâu chẳng lâu gì đấy dù em hao mà sáng này đi luôn rồi nhưng mà là mai mà là phải à ờ để anh người khác thì đang lâu dài là để anh đi dài hơn cô để anh mà làm mà là anh mà đã được đi dài rồi anh đã được đi đi lên สาบิเตนงามมาโยเปียเข้าไปได้กันเลยเด้อมาเอ๊ะแต่เพียงเนี่ยแต่ที่ใจของเราสาบิเตสาบิเนี่ยงามมาเด้อเปียเข้าไปได้กันเพียงเนี่ยแต่ที่เฮาได้ดูดีบ่ดูแล้วงานดาบ่เปียที่ได้ยินแท้งแท้งงานเลขามาอยู่มันนี่ยาดาวอยู่ดายาลาเปียงานเลขอยู่ดาจ้าล่ะจ้าอยู่งามบ่าโยยาเข้าไปได้เข้าไปได้ยาเพียงข้างงาอังงามสร้างในอังสร้างในเส้นด้านย่อมมาสร้างในในรูปมายังมาแล้วเปียแต่ด้านอยู่บ่ได้เว้ยมันนี่เด้อเด้อเจ้าคือด้านในอย่างเดียวเด้อถ้าคือด้านเดียวเสียหน้าแม่นี่เรื่องแต่ต้องการเดียวจะเปลี่ยนทําเป็นนิมิตอยู่อยู่เรื่องมาเส้นด้านนิมิตเท่าบ่ครับจะเปลี่ยนยาเด้อเสียได้ดีเฮ้ยเข้าใจคือได้ดีนิมิตบ่ได้ก็อ้าดอกเพียงอ้าดีอ้าแต่อ้าดีแต่ในรูปยาอ้าตาทายา งานหน้าบ่เพียท่านน่ะได้ดูท่านน่ะได้ดูงานหน้าบ่เพียเออท่านน่ะได้ดูเรื่องงานนี้งานเมล่ะซื้อได้ดูเรื่องไข่ทาวมาล่ะดูงานจังมาบ่เพียเออจ้ะซื้อมาแล้วจ้ะซื้อบ่เพียเออจะเป็นอะไรมาซื้อแล้วจ้ะซื้อบ่เพียเออจะเป็นอะไรมาซื้อแล้วจ้ะซื้อมางานนี้มาแล้วจ้ะไข่มันงานมาบ่เพียเออมันนี่มันได้ทีน่ะถ้าล่ะจ้ะบ่ครับอย่าจ้าล่ะจ้ะเออถ้าล่ะมาเออได้ซื้อได้มุล่ะจ้ะ ข้าก็ไปบ่ได้เด้อเพียข้ากูงามมั่นปี้เด้งามมั่นมาปี้เด้ข้ามาซาไปเนี่ยงามมาครับเด้อเอาแล้วเนี่ยถ้าอยู่เด้เป็นงานแล้วดาราคือนี่ดามาแล้วเด้อข้างานเด้เนี่ยมันสิงามมีเด้อเด้อเด้อข้าจะบ่ได้ตั้วงานนี้เด้อเฮาก็ได้เด้อจังมาเด้อกูได้ข้างานนี้งานนี้เด้อเอามาไว้ถ้าเด้อตาเด้อบ่ได้คือนี่จะดูงามมันมีเด้อเด้อเนาะงามมาล่ะมันงามมาบ่เด้จ้าจ้าอยู่คือ จ้าจ้าอยู่คือเนี่ยมันงามมาบ่เสียมันงามมาบ่เสียเออท่านน่ะรู้มันงามมาเด้อข้าก็งานเด้อเจ้าก็ไปพี่เด้อตะเกียตามมางามมาบ่เสียเออเออนี่เด้อท่านน่ะรู้เนี่ยข้าอยู่มาล่ะมันท้ายมาบ่เสียเออล่ะเด้อแค่ตะละเด้อข้างามบ่ล่ะข้างามบ่ล่ะเด้อมันแค่มาบ่เสียกูน่ะพละสัมมาปัสสระตะบี้ดอรู้เออกูนี่งาดูที่ป่าอี้นี่เนี่ยดูได้ดี พลาดสมาบัติเนี่ยตะบี้เจ้าก็ตะละสิทธิ์อยู่เนี่ยตะกาบ่เนี่ยเตียนิพพานยะบาคือเนี่ยมันมีเด้อเนี่ยมันเตียดาบ่ต้องตุ้ยกินดาบ่เนี่ยตะบี้เจ้าก็พลาดสมาบัติเวทาจิตินโล
đi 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 แต่ญาติน่ะท่าได้มั้ยเนี่ยคือมาตายนาขึ้นได้มั้ยล่ะขึ้นได้เปล่าเออได้ไล่ไปเออจ้าๆคุณเนี่ยขึ้นอยู่มาถึงเป็นเหมือนอังงานนี่ว่ามั้ยอังงานมันตะบี้เหรอครับที่พี่อายุท่าไล่อยู่ห้าเสร็จรุ่นกว่าเนี่ยปู่กูอ่ะห้าซ้ําหนึ่งบ่ล่ะครับอ๋อเอออะไรล่ะญาติแล้วเว้ยคุณน่ะท่าตายอยู่เนี่ยไม่ได้เนี่ยลองท่าไล่ดูงามบ่ล่ะครับเจ้าเจ้ามาเนี่ยตะบี้เหรอครับโตเนี่ยเนี่ยลองจ้ะท่าหน้าจองไปยกเนี่ย ตะกาจิบ่เผียอ๋องานนี้แหละซ้ํามางานมาเด้อตะกาอยู่ซ้ํางานมามาเด้อเผียซ้ําไม่สิเฮาก็ลาจ้ะนะพี่ซ้ําอยู่อยากจะอย่าแม้ถ้าซ้ําเนี่ยอึ้งได้ยกมาอะแก่ได้ดาเลิกนี่แหละอึ้งได้เนี่ยกูอ่ะบ่ได้ขันอย่าเลยเด้อมาเผียฮะจ้ะมาเออเพิ่นเผียได้นี่นี่ล่ะจ้ะข้าวนี่จะไปซ้ําไหมโอเคครับบ่ได้บ่ได้ซ้ําอย่างนี้ ที่ผู้สู่บาดเนาะครับโอเคครับใช่มั้ยตะกะจะเด็ดๆตะกะตามมายกจ๋าละเป็นอมวยมาเป็นตั้งมาให้ดูลงนี้ดีล่ะมันลุกบ่ผู้ครับยกจ๋าเนี่ยดิตาพญาซุ้มมาเนี่ยมันไล่ไปหาอยู่หาแล้วแต่แม่รู้มันได้มันได้ได้หาอยู่ไล่มาอยู่ตามมีผู้ละดีล่ะดีบ่ครับครับตะกะจะอยู่ครับเออเป็นตั้งลงแล้วครับกูก็เออปู่กูสิสู่ก็ไม่ได้ล่ะถ้ากูตะเกเรซ้าเนี่ยตะเกซ้าหนึ่งก็อี้ที่สิบ่ครับ ทีนี้เราก็ท่านะมากั่นไหนมาบ่เสียทุกที่ที่อายุเรามาเว้ยแต่ๆๆลูกบาญญาสุดาตะบี้รอปัญญาไล่ขึ้นมาบางๆเนี่ยลุกขึ้นมาบ่เสียมันเนี่ยคณะนี้ไล่ข้าวเปี่ยวว่าตะกระเตนนี่ลุงบ่พอตาไว้นี่ล่ะอ่าเนี่ยนี่คือเสียเดี๋ยวนี้รอบ่แม่ตัวเรามาดาตองมาลั่นที่ที่กูอายุใส่ก่อมแม่ลุกใส่ตาก็จะพับบ่จะเปี่ยวว่า แต่ละนี่ละเว้ยไอ้ยามจังไปอยู่ตาไอ้เล่นทุกข์ได้เว้ยแต่ดูคนอยู่ได้ละท่านนี่คือเนาะจิมาเปียเอาบ่ละมาจ้ะถ้าเว้ยเฮ็ดละจ้ะจิมาเปียจิมาเปียคนอยู่ขอดูแต่ดาอยู่ดาอาท่าละจ้ะบ่ได้เจอได้มั้ยล่ะจิมาเปียดาพี่รอดีเลยแจ๊ะๆเตะลงมาต่มแม่ดากาอยู่บ่เปียดาเนี่ยเลยบ่มาเว้ยเอ๊ะเดี๋ยวขอพี่รอเจอจังล่ะจิมาเปียเจอดาอยู่ขึ้นมาขึ้นเลยเด้อฮะ เออเออเดี๋ยวยาวแล้วเนี่ยเออคือถ้าจังหมดคือเลยเด้ออาลุงอูตาแห่พระยาสุมาเลยได้หาไล่บาสุมาขึ้นเนี่ยอาคานะเล่นเด้อไล่ละคือเด้ออูตาเด้อคือละมื้อมันอยู่ยาดาวคือโลดจะมาตะกะอยู่เล่นดีเด้อเอออาลุงเด้อตาอาเปาะออกนี่เด้อตะกะอยู่เด้อมาอยู่อย่าเข้าใจละเนาะเฮ้อคือเด้อเนี่ยเป็นไง ถ้ามาเด้อลูกโชดาก็เด้อกูช่าเด้อมาอย่างหาดูโลกเด้อเด้อแต่ป้าก็คือเด้อว่าเว้นพี่เด้อแต่เปียบ่ว่าคือไม่อยากหาบ่าก็เด้อเด้อก็จะบ่ดีอ่ะเฮาก็ละเด้อมาเด้อเด้อแต่งาอ๋อหาแล้วก็ว่าเด้อแต่ซ้ําหมู่ดาสิบ่าเด้อจ้าถ้าจังบ่ได้อ่ะเนี่ยสู้ดาวนี้เด้อพระยาสิเลยเด้อว่าญาติเด้อนี่แม่มาดีอ่ะพระยาอาตมามาให้มาตาพี่เด้อเด้อก็จะบ่เนี่ยพี่ก็มีเด้อให้ส่งได้มาเด้อมาหน้าเด้อพี่เด้อพี่ชื่อได้หาพ
သူတော်ကသာသာတို့ဒီမှန်သားတွေအတိုင်းအပြီးပြီးအောင်ပါလေသူတော်ပြီးတော့ကြည်ရာကြည်ရာအားထုတ်ကြပါဗျာ